ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܫܠܡܐ ܕܡܪܢ ܥܡ ܟܠܘܟܘܢ ܐܚܘܢܘ̈ܬܝ ܚܬܘ̈ܬܝ، ܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܒܙܒܘܢܘܬܝ ܒܬ ܗܡܙܡܢ ܐܕܝܘܡ ܝܘܡܐ ܒܘܬ ܓܘܪ̈ܒܐ ܘܥܝܩܘܝܬ̈ܐ ܘܡܪ̈ܥܐ ܘܚܫ̈ܐ ܘܥܠܕܝܬ̈ܐ ܝܢ ܟܡܪ̈ܝܬܐ ܘܥܝܩܘܝܬ̈ܐ ܕܟܠ ܚܕ ܒܪܢܫܐ ܡܗܘܡܢܐ ܟܐ ܥܒܪ ܓܘܝܗܝ، ܝܢ ܚܕ ܥܕܬܐ ܝܢ ܚܕ ܐܘܡܬܐ. ܘܪܒܐ ܡܢܢ ܟܐ ܒܩܪܝ ܒܘܩܪܐ ܟܝܢܝܐ، ܩܡܘܕܝ ܡܪܝܐ ܐܠܗܐ ܒܩܒܠܐ ܝܠܗ ܒܕܐܢ ܡܪ̈ܥܐ، ܒܕܐܢ ܚܫ̈ܐ، ܒܕܐܢ ܓܘܪ̈ܒܐ، ܒܕܐܢ ܟܡܪ̈ܝܬܐ، ܒܕܐܢ ܪ̈ܕܘܦܝܐ. ܘܟܕ ܐܚܢܢ ܨܠܘܝܐ ܟܠ ܝܘܡܐ ܒܐܡܪܐ، ܝܐ ܡܪܝܐ ܐܠܗܐ، ܓܘ ܨܠܘܬܐ ܕܒܒܢ ܕܒܫܡܝܐ، ܝܐ ܡܪܝܐ ܐܠܗܐ، ܠܐ ܡܥܒܪܬ ܠܢ ܓܘܪܒܐ ܐܠܐ ܦܨܝ ܠܢ ܡܢ ܒܝܫܐ. ܡܘܕܝ ܝܠܗ ܡܥܢܝܐ ܕܠܐ ܡܥܒܪܬ ܠܢ ܓܘܪܒܐ؟ ܗܠ ܐܠܗܐ ܟܐ ܓܪܒ، ܝܥܢܝ ܥܒܕ trials، ܝܥܢܝ temptation، ܝܥܢܝ ܨܚܨܝ، ܥܒܕ امتحان، test. ܐܢ ܐܠܗܐ ܝܗܘܐ ܒܣܡܬܗ ܒܐܚܘܠ ܕܝܢ، ܘܟܕ ܐܚܢܢ ܥܡܗ ܝܢ ܩܡ ܓܘܪܒܐ، ܝܢ ܓܘ ܥܘܡܪ̈ܢܐ ܝܢ ܕܘܟܢ̈ܐ ܐܚܪ̈ܢܐ، ܩܡܘ ܡܪܝܐ ܐܠܗܐ ܩܒܠ ܠܗ ܗܡ ܩܕ ܥܒܪܚ ܓܘ ܕܐܗܐ ܓܘܪܒܐ، ܘܩܕ ܪܒܐ ܡܢ ܥܘܡܪ̈ܢܐ ܦܝܫܝ ܕܒܝܪ̈ܐ، ܘܪܒܐ ܡܢ ܡܗܘܡܢ̈ܐ ܠܐ ܡܨܝ ܐܙܠܝ ܠܥܘܡܪ̈ܢܐ؟ ܗܠ ܐܕܝܘܡ ܝܘܡܐ ܪܒܐ ܠܐ ܝܢܐ ܡܨܝܐ ܒܐܙܠܐ. ܩܡܘ ܡܪܝܐ ܐܠܗܐ ܩܒܠ؟ ܘܚܠܐ ܒܥܝܐ ܗܘܐ ܡܪܝܐ ܐܠܗܐ، ܝܥܢܝ، ܩܕ ܐܢܫ̈ܐ ܡܗܘܡܢ̈ܐ ܪܚܩܝ ܗܘܘ ܡܢ ܥܘܡܪ̈ܢܐ، ܝܢ ܐܢܫ̈ܐ ܪܚܩܝ ܗܘܘ ܡܢ ܥܘܡܪ̈ܢܐ. ܩܡܘ ܠܐ ܗܘ ܐܡܝܪܗ ܥܠ ܦܘܡܐ ܕܕܘܝܕ ܓܘ ܡܙܡܘܪܐ ܕ122، ܐܡܝܪܗ: ܚܕܐ ܠܝ ܟܕ ܒܐܡܪܐ ܝܢܐ ܠܒܝܬܐ ܕܡܪܝܐ ܒܐܙܠܐ ܝܘܚ، ܝܥܢܝ فرحت بالقائلين لي إلى بيت الرب نذهب. ܗܠ ܡܪܝܐ ܐܠܗܐ ܒܥܝܐ ܗܘܐ ܒܥܒܪܐ ܕܐܗܐ ܐܚܘܠ، ܝܥܢܝ من خلال ܐܗܐ ܐܚܘܠ ܝܢ تجربة، ܩܕ ܥܒܕ ܗܘܐ ܠܢ ܨܚܨܝܬܐ، ܝܥܢܝ ܥܒܕ ܗܘܐ ܠܢ test، امتحان، ܝܢ ܗܠ ܒܥܝܐ ܡܪܝܐ ܐܠܗܐ، ܒܥܝܐ ܗܘܐ ܩܕ ܐܕܒ ܗܘܐ ܠܢ، ܝܥܢܝ ܡܢ ܣܒܒ ܕܝܘܚ ܪܚܝܩܐ ܡܢܗ، ܡܢ ܚܒܪܢܗ، ܐܚܟܝ ܒܣܦܘ̈ܬܢ ܝܘܚ ܝܩܘܪܐ ܘܠܐ ܒܠܒܢ، ܡܐܟ ܟܬܒܐ ܩܕܝܫܐ ܒܐܡܪܐ ܝܠܗ؟ ܩܡ ܟܠ ܡܢܕܝ ܓܪܓ ܝܕܥܚ ܐܚܘܢܘ̈ܬܝ، ܩܕ ܡܪܝܐ ܐܠܗܐ ܠܐ ܓܪܒ ܗܝܟ ܐܢܫܐ ܒܝܕ ܒܝܫܘܝܬ̈ܐ. الرب لا يجرب أي شخص أو أي إنسان بالشرور. ܘܗܘ ܠܐ ܝܠܗ ܫܪܫܐ ܝܢ مصدر ܓܘܪ̈ܒܐ ܒܝܫ̈ܐ. ܣܒܒ ܟܐ ܒܥܝ ܡܢܦܠܝ ܩܐ ܒܪܢܫܐ، ܣܒܒ ܢܝܫܐ ܕܓܘܪܒܐ ܝܠܗ ܩܐ ܡܢܦܠܬܐ. ܩܐ ܗܕܟܐ ܒܐܡܪܐ ܝܠܗ ܩܐܠܢ ܝܥܩܘܒ ܫܠܝܚܐ، ܒܐܡܪܐ ܝܠܗ ܓܘ ܐܓܪܬܗ، ܓܘ إصحاح ܝܢ ܩܦܠܐܘܢ ܩܕܡܝܐ ܘܓܪܓܐ 13: ܠܐ ܐܡܪ ܚܕ ܐܢܫܐ ܡܢܘܟܘܢ ܐܝܡܢ ܕܦܐܫ ܓܘܪܒܐ، ܕܡܢ ܐܠܗܐ ܦܝܫܐ ܝܘܢ ܓܘܪܒܐ، ܣܒܒ ܐܠܗܐ ܠܐ ܦܐܫ ܓܘܪܒܐ ܡܢ ܒܝܫܬ̈ܐ ܘܗܘ ܠܐܢܫܐ ܠܐ ܓܪܒ. ܐܠܐ ܟܠ ܐܢܫܐ ܟܐ ܦܐܫ ܓܘܪܒܐ ܡܢ ܫܗܘܬܝܬ̈ܐ ܟܕ ܦܝܫܐ ܡܘܩܠܒܐ ܘܫܘܕܠܐ ܒܝܗ. ܝܥܢܝ ܐܠܗܐ ܠܐ ܝܠܗ ܗܘ، ܐܚܘܢܘ̈ܬܝ، ܕܟܐ ܓܪܒ ܠܗ ܩܐ ܒܪܢܫܐ ܩܕ ܢܦܠ. ܣܒܒ ܢܝܫܐ ܕܓܘܪܒܐ ܝܠܗ ܩܐ ܡܢܦܠܬܐ ܐܝܟ ܕܐܡܪܢ. ܐܝܢܐ ܐܠܗܐ ܡܘܕܝ ܥܒܕ؟ ܐܠܗܐ ممكن ܝܠܗ ܐܚܘܢܘ̈ܬܝ ܩܕ ܥܒܕ test، ܨܚܨܝܬܐ. ܐܠܗܐ ܟܐ ܥܒܕ test، ܨܚܨܝܬܐ، ممكن ܝܠܗ ܓܘ ܦܠܓܐ ܕܓܘܪܒܐ ܕܣܛܢܐ ܝܠܗ ܡܝܬܘܝܐ ܒܪܫܢ. ܝܥܢܝ ܐܠܗܐ ܟܐ ܥܒܕ ܐܗܐ test ܩܐ فايدة ܕܝܢ. ܠܐ ܝܠܗ ܡܐܟ ܕܣܛܢܐ ܥܒܕܘܗ ܝܠܗ ܩܐ ܡܢܦܠܬܢ. ܐܝܬܢ ܪܒܐ ܦܘܪܫܘܢܝܐ ܣܒܒ ܓܘܪܒܐ، trials ܝܢ temptation، ܠܐ ܝܠܗ test، امتحان. ܐܝܬܢ different ܝܠܗ، ܪܒܐ ܦܘܪܫܘܢܝܐ ܒܝܠ ܕܐܢܝ ܬܪܝ ܡܢܕܝܢ̈ܐ. ܕܐܟܝ ܕܐܡܪܝ ܓܘܪܒܐ ܝܠܗ ܢܝܫܘܗ ܩܕ ܢܦܠܚ. ܣܛܢܐ ܒܥܐ ܕܡܢܦܠ ܠܢ. ܡܐܟ ܕܒܥܐ ܠܗ ܡܢܦܠ ܗܘܐ ܐܕܡ، ܡܐܟ ܕܒܥܐ ܠܗ ܡܢܦܠ ܗܘܐ ܡܫܝܚܐ ܓܘ ܓܘܪܒܐ، ܡܐܟ ܕܒܥܐ ܠܗ ܪܒܐ ܡܢ ܢܒܝ̈ܐ ܘܩܕܝܫ̈ܐ ܩܕ ܡܢܦܠ ܗܘܐ ܠܗܘܢ. ܐܝܢܐ test ܝܢ امتحان ܕܒܥܐ ܡܪܝܐ ܐܠܗܐ ܥܒܕ ܠܗ ܩܐܠܢ ܚܕ ܚܕ ܓܗܐ، ܒܐܘܪܚܐ ܕܓܘܪܒܐ ܝܢ ܪܚܩܐ ܡܢ ܓܘܪܒܐ، ܝܠܗ ܩܐ ܕܟܝܬܢ ܘܩܐ ܡܨܦܝܬܢ ܘܩܐ ܡܣܩܬܢ ܚܕ ܕܪܓܐ ܒܘܫ ܥܠܝܐ. ܡܐܟ ܕܥܒܕ ܠܗ ܩܐ ܒܒܢ ܐܒܪܗܡ ܘܡܐܟ ܕܥܒܕ ܠܗ ܩܐ ܐܝܘܒ، ܡܐܟ ܕܥܒܕ ܠܗ ܩܐ ܝܘܣܦ ܡܨܪܝܐ. ܒܘܬ ܕܐܗܐ ܣܛܢܐ ܡܘܕܝ ܥܒܕ ܐܚܘܢܘ̈ܬܝ؟ ܐܝܡܢ ܟܐ ܫܡܛ ܣܛܢܐ ܓܘ ܬܚܡܐ ܩܕܡܝܐ ܕܓܘܪܒܐ ܕܝܠܗ ܒܐܘܪܚܐ ܕܚܛܝܬܐ، ܝܥܢܝ ܒܥܐ ܒܠܟܐ ܡܢܦܠ ܠܢ ܚܕ ܓܗܐ ܩܕ ܙܢܚ، ܝܢ ܩܕ ܓܢܒܚ، ܝܢ ܩܕ ܗܘܚ ܛܡܥܟܪ̈ܐ، ܝܢ ܩܕ ܡܚܪܘܚ، ܝܥܢܝ ܦܨܠܐ ܦܨܠܐ ܦܪܝܫܐ ܕܚܛܝܬܐ ܘܫܗܘܬܝܬ̈ܗ، ܡܐܟ ܕܥܒܕ ܠܗ ܡܢ ܝܘܣܦ. ܩܡ ܕܪܐ ܠܗ ܓܘ ܓܘܪܒܐ، ܒܥܐ ܩܕ ܙܢܐ ܡܢ ܚܕܐ ܒܟܬܐ، ܦܘܛܝܦܪ. ܒܘܬ ܗܕܟܐ، ܐܝܡܢ ܕܣܛܢܐ ܟܐ ܫܡܛ، ܝܥܢܝ ܟܐ ܚܣܪ ܓܘ ܬܚܡܐ ܩܕܡܝܐ ܕܓܘܪܒܐ، ܝܥܢܝ ܕܝܠܗ ܕܚܛܝܬܐ، ܕܝܠܗ ܕܙܢܝܘܬܐ، ܕܝܠܗ ܕܓܢܐ، ܝܥܢܝ ܒܥܐ ܡܢܦܠ ܠܢ ܓܘܗ. ܣܛܢܐ ܓܪܒ ܡܥܒܪ ܠܢ ܓܘ ܚܕ ܬܚܡܐ ܐܚܪܢܐ ܕܝܠܗ ܪܕܘܦܝܐ ܘܟܡܪ̈ܝܬܐ ܘܡܪ̈ܥܐ ܘܚܫܐ، ܝܥܢܝ آلام، اضطرابات، اضطهادات. ܝܢ ܡܪ̈ܥܐ، أمراض، ܒܥܐ ܡܢܦܠ ܠܢ ܓܘܗ، ܩܕ ܥܒܕ ܠܢ ܙܒܘܢ̈ܐ. ܩܕ ܐܝܓܗ ܕܦܝܫܚ ܙܒܘܢ̈ܐ، ܠܐ ܗܘܐ ܠܢ ܚܝܠܐ ܩܕ ܥܒܕܚ ܥܨܝܢܘܬܐ، ܝܢ ܥܒܕܚ revolt، ܝܥܢܝ ܩܐ ܣܛܢܐ. ܩܕ ܦܝܫܚ ܬܚܘܬ ܫܘܠܛܢܗ ܘܥܒܕܚ ܪܙܝܗ. ܐܝܢܐ ܒܚܙܚ ܐܚܘܢܘ̈ܬܝ ܩܕ ܐܢܐ ܐܘܪ̈ܚܬܐ ܕܣܛܢܐ ܡܘܦܠܚܝ ܠܗ ܥܡ ܡܢ ܟܠܝܗܝ ܩܕܝܫ̈ܐ، ܠܐ ܡܨܝ ܠܗ ܩܕ ܡܢܦܠ ܠܗ. ܘܟܠܝܗܝ ܩܕܝܫ̈ܐ ܕܥܕܬܢ ܟܐ ܡܘܕܝܐ ܒܝܗ ܘܪܒܐ ܥܕܬܘ̈ܬܐ ܘܓܘ ܟܬܒܐ ܩܕܝܫܐ ܡܕܟܘܪܐ ܠܗ، ܒܟܠܝܐ ܝܢܐ ܘܒܩܪܡܐ ܝܢܐ ܘܒܫܡܛܐ ܝܢܐ ܩܐ ܣܛܢܐ ܘܠܐ ܝܠܗ ܡܨܝܐ ܒܝܗ. ܒܚܙܚ ܩܐ ܛܘܦܣܐ، ܓܘ ܪ̈ܗܘܡܝܐ ܩܦܠܐܘܢ 8 ܒܐܡܪܐ ܝܠܗ، ܩܕܝܫ̈ܐ، ܝܥܢܝ ܩܕܝܫ̈ܐ ܡܘܕܝ ܝܢܐ ܒܐܡܪܐ ܩܐܠܢ، ܒܐܡܪܐ ܝܢܐ، ܒܚܛܪ ܕܝܘܟ ܟܠ ܝܘܡ ܦܝܫܐ ܝܘܚ ܩܛܝܠܐ. ܩܐ ܚܛܪ ܕܡܢܝ؟ ܚܛܪ ܕܡܫܝܚܐ. ܟܠ ܝܘܡ، ܟܠ ܝܘܡ ܦܝܫܐ ܝܘܚ ܩܛܝܠܐ. ܟܠ ܝܘܡ، ܚܒܪܐ ܕܟܠ ܝܘܡ. ܠܐ ܝܠܗ ܝܥܢܝ ܡܥܢܝܐ ܟܠ ܝܘܡܐ ܒܝܘܡܐ ܦܪܝܫܐ. ܠܐ. ܟܠ ܝܘܡ، ܟܠ ܝܘܡܐ. ܝܥܢܝ ܚܕܟܡܐ ܡܢ ܬܪܓܡܝܬ̈ܐ ܒܐܡܪܐ، ܝܥܢܝ كل النهار. كل النهار، ليس كل نهار، كل النهار. ܝܥܢܝ ܟܠ ܚܪܦܦܐ ܡܢ ܕܗܘ ܝܘܡܐ ܦܝܫܐ ܝܘܚ ܡܝܬܐ. ܣܛܢܐ ܣܒܒ ܟܠ ܝܘܡܐ ܟܐ ܡܢܦܠ ܠܢ ܓܘ ܪܒܐ ܓܘܪ̈ܒܐ، ܘܩܐ ܩܕܝܫ̈ܐ ܡܘܢܦܠ ܠܗ ܓܘ ܪܒܐ ܟܡܪ̈ܝܬܐ ܘܚܫ̈ܐ ܘܪܒܐ ܓܘܢܓܪ̈ܐ ܘܡܪ̈ܥܐ. ܒܘܬ ܗܕܟܐ ܒܐܡܪܐ ܝܢܐ، ܒܚܛܪ ܕܝܘܟ ܟܠ ܝܘܡ ܦܝܫܐ ܝܘܚ ܩܛܝܠܐ ܘܦܝܫܠܢ ܚܘܫܒܢܐ ܐܝܟ ܦܐܪ̈ܐ ܩܐ ܦܪܡܬܐ. ܐܝܢܐ ܥܡ ܕܐܗܐ ܐܚܘܢܘ̈ܬܝ، ܒܚܙܚ ܩܕ ܩܕܝܫ̈ܐ، ܝܢ ܒܒܘ̈ܬܢ ܩܕܝܫ̈ܐ، ܒܝܬ ܨܠܘܬܐ ܩܡ ܚܡܝ ܠܗ ܓܢܗ، ܒܝܬ ܨܠܘܬܐ. ܩܕ ܐܝܡܢ ܕܣܛܢܐ ܡܥܒܪ ܠܗܘܢ ܓܘ ܓܘܪܒܐ، ܠܐ ܢܦܠܝ، ܝܢ ܠܐ ܡܨܝ ܩܕ ܦܝܫܝ ܚܘܙܕܓܐ، ܝܢ ܢܦܠܝ ܓܘ ܚܛܝܬܐ، ܒܣܒܒ ܕܗܘ ܓܘܪܒܐ ܕܐܬܐ ܠܗ ܒܪܝܫܗ. ܩܐ ܗܕܟܐ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܬܠܡܝ̈ܕܐ؟ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܓܘ ܠܘܩܐ ܩܦܠܐܘܢ ܕ22، ܒܐܡܪܐ ܝܠܗ ܨܠܝܡܘܢ ܕܠܐ ܥܒܪܝܬܘܢ ܓܘ ܓܘܪܒܐ. ܐܝܢܐ ܡܦܫܡܢܬܐ ܝܠܗ ܬܠܡܝ̈ܕܐ ܐܚܘܢܘ̈ܬܝ ܠܐ ܨܘܠܝ ܠܗܘܢ. ܒܚܙܚ ܐܝܡܢ ܒܐܬܝܐ ܝܠܗ ܩܕ ܕܒܩܝ ܠܗ ܩܐ ܡܫܝܚܐ، ܒܙܕܥܐ ܝܢܐ ܘܒܥܪܩܐ ܝܢܐ ܣܒܒ ܕܗܝ ܐܝܩܘܬܐ، ܗܝ ܐܗܘܠ ܕܝܗܘܐ ܓܘܗ. ܘܡܢ ܣܒܒ ܠܐ ܨܘܠܝ ܠܗܘܢ، ܥܒܝܪ ܠܗܘܢ ܓܘ ܓܘܪܒܐ ܘܚܛܐ ܠܗܘܢ، ܣܒܒ ܐܝܓܗ ܕܣܪܘ ܠܗܘܢ ܩܐ ܡܫܝܚܐ. ܘܐܝܓܗ ܕܐܢܫܐ ܣܪܘ ܠܗ ܩܐ ܡܫܝܚܐ، ܝܐ ܪܫ ܕܚܛܝܬܐ ܝܠܗ. ܒܘܬ ܗܕܟܐ ܡܥܢܝܐ ܕܠܐ ܡܥܒܪܬ ܠܢ ܓܘ ܓܘܪܒܐ، ܕܝܠܗ ܒܐܬܝܐ ܓܘ ܡܬܝ ܩܦܠܐܘܢ ܕ6 ܘܓܪܓܐ 13 ܐܚܘܢܘ̈ܬܝ. ܟܠ ܦܫܝܛܘܬܐ ܝܠܗ، ܝܥܢܝ ܐܗܐ ܡܪܝܐ ܠܐ ܫܒܩܬ ܠܢ ܕܚܛܚ. ܠܐ ܫܒܩܬ ܠܢ ܕܚܛܚ ܒܚܛܝܬܐ، ܒܫܗܘܬܝܬܐ ܕܚܛܝܬܐ، ܕܝܠܗ ܙܢܝܘܬܐ ܘܟܠܗ ܦܨܠܗ ܘܓܢܒܘܬܐ ܘܟܠ ܐܢܐ ܛܡܥܟܪܘܬܐ ܘܟܦܠܘܬܐ، فسق، عهارة، دعارة، ܟܠ ܐܢܐ ܦܨܠܐ ܕܚܛܝܬܐ، ܫܗܘܬܝܬܐ ܕܦܓܪܐ ܕܝܠܗ، ܕܡܒܣܡ ܒܝܗ ܓܘ ܥܠܡܐ. ܝܐ ܡܪܝܐ ܠܐ ܫܒܩܬ ܠܢ ܥܒܪܚ ܓܘ ܕܐܢ ܓܘܪ̈ܒܐ. ܘܠܐ ܝܠܗ ܡܥܢܝܐ ܕܠܐ ܡܥܒܪܬ ܠܢ ܓܘ ܓܘܪܒܐ، ܝܥܢܝ ܝܐ ܡܪܝܐ ܡܪܚܩ ܡܢܢ ܡܪ̈ܥܐ، آلام، اضطهادات، ܐܢ حروب، ܐܢ ܚܕ ܣܛܢܐ ܟܐ ܥܒܕ ܠܗ ܥܠܢ. ܠܐ، ܠܐ ܝܠܗ ܡܥܢܝܐ ܐܢ ܡܢܕܝܢ̈ܐ. ܣܒܒ ܡܪ̈ܥܐ ܝܢ آلام ܩܐ ܚܕ ܡܗܘܡܢܐ ܝܠܗ امتياز، ܝܠܗ ܚܩܪܐ ܩܐܠܗ. ܣܒܒ ܡܘܕܝ؟ ܣܒܒ ܐܢ ܩܪܚ ܓܘ ܦܪܟܣܝܣ ܕܫܠܝܚ̈ܐ ܡܘܕܝ ܝܠܗ ܒܐܡܪܐ ܡܪܝ ܦܘܠܘܣ ܘܒܪܢܒܐ؟ ܒܐܡܪܐ ܝܠܗ، ܣܒܒ ܒܐܝܩܘܝܬ̈ܐ ܪܒܐ ܓܪܓ ܥܒܪܚ ܡܠܟܘܬܐ ܕܐܠܗܐ، بضيقات كثيرة ينبغي أن ندخل ملكوت الله. ܒܘܬ ܗܕܟܐ ܐܝܩܘܝܬ̈ܐ ܝܠܗ ܚܕ ܐܘܪܚܐ ܩܕ ܒܕܐܢܝ ܐܝܩܘܝܬ̈ܐ، ܒܕܐܢܝ آلام، ܒܬ ܥܒܪܚ ܡܠܟܘܬܐ ܕܐܠܗܐ. ܠܐ ܐܝܓܗ ܕܗܘܚ ܪܗܬ ܘܕܡܝܟ̈ܐ ܘܛܠܝ̈ܐ ܘܡܒܣܘܡܐ ܓܘ ܕܐܗܐ ܕܘܢܝܐ، ܠܐ. ܘܩܐ ܗܕܟܐ ܡܫܝܚܐ، ܩܐ ܚܕ ܐܢܫܐ ܡܗܘܡܢܐ، ܩܐ ܕܗܘ ܕܝܠܗ ܢܦܝܠܐ ܡܢ ܕܘܙ ܒܬܪ ܡܫܝܚܐ ܘܒܐܘܪܚܐ ܕܡܫܝܚܐ، ܒܥܒܕܐ ܪܙܝܐ ܕܡܫܝܚܐ، ܘܦܠܚܐ ܐܝܟ ܕܒܥܐ ܡܫܝܚܐ، ܒܐܡܪܐ ܝܠܗ ܩܐܠܗ ܡܫܝܚܐ ܓܘ ܝܘܚܢܢ، ܒܐܡܪܐ ܝܠܗ، ܒܬ ܐܬܝ ܥܝܩܘܝܬ̈ܐ، ܝܢ ܒܬ ܗܘܐ ܠܘܟܘܢ ܥܝܩܘܝܬ̈ܐ ܓܘ ܥܠܡܐ، ܐܝܢܐ ܗܘܝܡܘܢ ܒܠܕ، ܝܢ ܗܘܐ ܠܘܟܘܢ ܦܝܣܐ، ܝܢ ثقوا، ܐܢܐ ܩܪܡ ܠܝ ܠܥܠܡܐ. سيكون لكم في العالم ضيق، لكن ثقوا، أنا قد غلبت العالم. ܒܘܬ ܗܕܟܐ ܐܚܘܢܘ̈ܬܝ، ܩܒܠܬܐ ܕܡܪܝܐ ܐܠܗܐ، ܝܥܢܝ، ܒܝܬ ܚܕܟܡܐ ܡܢ ܓܘܪ̈ܒܐ، ܠܐ ܝܠܗ ܒܢܝܫܐ ܚܪܒܐ، ܝܠܗ ܒܢܝܫܐ ܛܒܐ. ܐܝܡܢ ܕܩܐ ܛܘܦܣܐ ܩܒܠ ܒܚܕܟܡܐ ܡܪ̈ܥܐ، ܚܫ̈ܐ، ܟܡܪ̈ܝܬܐ، ܪ̈ܕܘܦܝܐ، ܝܠܗ ܩܕ ܡܨܦܐ ܩܐ ܚܕ ܡܗܘܡܢܐ، ܩܕ ܕܟܐ ܠܗ، ܩܕ ܡܣܩ ܠܗ ܚܕ ܕܪܓܐ ܥܠܝܐ، ܩܕ ܦܐܫ ܚܩܝܪܐ ܝܫܘܥ ܡܫܝܚܐ ܒܝܕ ܕܐܢܝ ܐܢܫ̈ܐ ܡܗܘܡܢ̈ܐ، ܒܝܢ ܐܚܢܝ ܡܗܘܡܢ̈ܐ، ܩܕ ܦܐܫ ܚܩܝܪܐ ܐܝܓܗ ܕܟܠܚ ܡܐܟ ܩܕܝܫ̈ܐ، ܒܘܬ ܚܛܪ ܕܝܘܟ ܡܝܬܚ ܟܠ ܝܘܡ. ܝܥܢܝ ܒܕ ܐܢܝ ܩܕܝܫ̈ܐ ܦܝܫ ܠܗ ܚܩܝܪܐ ܫܡܐ ܕܡܪܝܐ ܐܠܗܐ. ܚܙܝ ܦܘܠܚܢܘܟܘܢ ܛܒܐ ܘܚܩܪܝ ܒܒܘܟܘܢ ܕܒܫܡܝܐ، ܦܝܫ ܠܗ ܚܩܝܪܐ. ܐܝܡܢ ܝܗܒܠ ܠܗܘܢ ܕܡܐ ܕܩܕܠܝܗܝ، ܒܕܐܗܐ ܕܡܐ ܕܝܠܗ ܐܗܐ ܕܡܐ ܗܘ ܕܫܡܐ ܕܡܫܝܚܐ ܕܡܛܐ ܠܗ ܐܠܢ ܐܕܝܘܡ ܝܘܡܐ. ܒܘܬ ܗܕܟܐ ܩܒܠܬܗ ܡܪܝܐ ܐܠܗܐ ܐܘܦ ܒܓܘܪܒܐ ܕܚܛܝܬܐ، ܝܥܢܝ ܐܡܪܚ ܠܗ ܓܘܪܒܐ ܕܟܐ ܐܬܝ ܦܘܪܚܐ ܕܫܗܘܬܝܬ̈ܐ ܕܚܛܝܬܐ. ܩܐ ܛܘܦܣܐ ܡܐܟ ܩܒܠܬܗ ܒܓܪܒܬܐ ܕܝܘܣܦ ܡܨܪܝܐ، ܒܝܕ ܚܛܝܬܐ، ܠܐ؟ ܒܐܘܪܚܐ ܕܫܗܘܬܐ ܕܚܛܝܬܐ. ܩܡܘ ܩܒܠ؟ ܩܒܠ ܚܕܟܡܐ، ܚܕ ܓܗܐ ܡܪܝܐ ܐܠܗܐ ܩܕ ܒܥܐ ܚܕ ܐܢܫܐ ܡܗܘܡܢܐ، ܝܥܢܝ ܐܚܢܢ ܡܗܘܡܢ̈ܐ، ܩܕ ܡܙܒܛܚ ܡܢ ܕܘܙ ܐܚܢܢ ܟܐ ܣܩܕܚ ܡܢ ܚܛܝܬܐ. ܝܥܢܝ ܥܒܕܚ ܠܗ refuse ܚܛܝܬܐ، رفض، ܠܐ ܒܥܝܚ ܠܗ. ܘܩܕ ܗܪ ܒܕܐܗܐ ܥܕܢܐ ܡܢܚܦܚ ܠܗ ܣܛܢܐ ܒܝܗ. ܘܩܕ ܗܪ ܒܕܐܗܐ ܥܕܢܐ ܡܪܝܐ ܐܠܗܐ ܐܝܓܗ ܕܝܠܗ ܩܒܠܐ ܥܒܪܚ ܓܘ ܕܗܘ ܓܘܪܒܐ ܥܒܕ ܠܢ test، امتحان. ܚܙܚ ܐܚܢܝ ܡܘܕܝ ܩܕ ܝܕܥܚ ܠܗ ܓܢܢ ܓܘ ܕܗܝ ܥܕܢܐ. ܒܘܬ ܗܕܟܐ ܝܥܩܘܒ ܡܘܕܝ ܝܠܗ ܒܐܡܪܐ؟ ܐܝܓܗ ܕܚܕ ܒܪܢܫܐ ܒܚܡܠܐ ܝܠܗ، ܝܥܢܝ ܒܟܠܝܐ ܝܠܗ ܓܘ ܕܐܗܐ ܓܘܪܒܐ، ܓܘ ܩܦܠܐܘܢ ܩܕܡܝܐ ܘܓܪܓܐ ܕ12، ܡܘܕܝ ܝܠܗ ܒܐܡܪܐ ܝܥܩܘܒ؟ ܒܐܡܪܐ ܝܠܗ: ܛܘܒܐ ܠܐܢܫܐ ܕܚܡܠ ܓܘܪܒܐ، ܝܥܢܝ طوبى للذي يحتمل التجربة. ܕܐܝܡܢ ܕܦܐܫ ܒܚܝܪܐ ܒܬ ܫܩܠ ܬܓܐ ܕܚܝ̈ܐ، لأنه إذا تزكى ينال إكليل الحياة. ܗܘ ܕܩܘܘܠ ܠܗ ܡܪܝܐ ܠܐܢܝ ܕܡܚܒܝ ܠܗ، الذين وعد الرب للذين يحبونه. ܒܘܬ ܗܕܟܐ ܐܚܘܢܘ̈ܬܝ، ܠܐ ܝܠܗ شرط، ܝܥܢܝ ܗܕܝܐ ܪܒܐ ܡܢܢ ܚܫܒܝ إنه ܓܪܓ ܗܡܫܐ ܡܪܝܐ ܐܠܗܐ ܓܪܓ ܦܨܐ ܠܢ، ܓܪܓ، ܣܒܒ ܝܘܚ ܒܬܒܥܐ ܐܠܗ، ܝܘܚ ܒܬܪܗ، ܓܪܓ ܦܨܐ ܠܢ ܟܠ ܥܕܢܐ، ܠܐ ܗܘܝܐ ܥܒܪܚ ܓܘ ܚܕ ܓܘܪܒܐ. ܠܐ، ܚܕ ܚܕ ܓܗܐ ܡܪܝܐ ܐܠܗܐ ܠܐ ܡܢ ܫܪܝܬܐ ܒܬ ܦܨܐ ܠܢ. ܒܬ ܩܒܠ ܚܕ ܚܕ ܓܗܐ ܥܒܪܚ ܓܘ ܡܝܕܢ ܕܣܛܢܐ، ܝܥܢܝ ܦܚܐ ܕܣܛܢܐ، ܒܬ ܥܒܪ، ܒܬ ܩܒܠ. ܐܝܢܐ ܠܐ ܫܒܩ ܠܢ ܬܡܐ. ܠܐ ܫܒܩ ܠܢ ܬܡܐ. ܝܥܢܝ ܠܐ ܫܒܩ ܠܢ ܦܝܫܚ ܫܡܝܛܐ ܬܡܐ ܓܘ ܕܗܝ ܡܝܕܢ. ܣܒܒ ܓܘ ܕܗܝ ܡܝܕܢ ܦܠܫܐ ܝܠܗ ܒܝܠ ܡܗܘܡܢܐ ܘܒܝܠ ܣܛܢܐ. ܒܘܬ ܗܕܟܐ ܡܘܕܝ ܝܠܗ ܒܐܡܪܐ؟ ܐܠܗܐ ܠܐ ܫܒܩ ܠܢ ܩܕ ܦܝܫܚ ܓܘܪܒܐ ܒܘܫ ܡܢ ܡܨܝܬܢ. ܐܠܗܐ ܒܕ ܝܗܒܠ ܩܐ ܟܠ ܓܘܪܒܐ ܦܠܛܐ. ܝܥܢܝ ܐܝܟ ܕܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ ܩܕܡܝܬܐ ܩܦܠܐܘܢ ܕ10. ܟܠܢ ܟܐ ܬܚܪܚ ܐܚܘܢܘ̈ܬܝ، ܡܘ ܗܘܐ ܠܗ ܓܘ ܡܘܨܠ، ܝܥܢܝ ܓܘ ܡܕܝܢܬܐ ܕܡܘܨܠ، ܟܠܢ ܝܘܚ ܕܟܪܐ ܠܗ، ܠܐ؟ ܡܘܕ ܐܗܘܠ ܗܘܐ ܠܗ، ܡܘܕ ܐܝܓܗ ܕܥܒܝܪܗܘܢ ISIS ܝܢ داعش. ܐܢܐ ܬܚܪܢ، ܝܥܢܝ، ܚܕ ܡܢ ܚܘܪ̈ܢܝ ܗܘܡܙܡ ܠܗ ܡܢܝ ܩܐܠܝ ܒܕܘܙܘܬܐ، ܠܐ ܒܥܝܢ ܡܕܟܪܢ ܫܡܗ، ܠܝܬ ܠܝ ܚܩܘܬܐ، ܐܝܢܐ ܒܬ ܐܡܪܢ، ܐܝܬ ܗܘܐ ܠܗ ܐܘܦ ܬܪܝ ܒܢܘܢ̈ܐ، ܝܥܢܝ، شلل رباعي ܐܡܪܝ، ܠܐ ܡܨܝ ܗܘܐ ܓܘܓܝ ܗܘܐ ܡܢ ܒܪܝܬܐ ܗܕܟܐ ܝܗܘܐ. ܘܐܝܬ ܗܘܐ ܠܗ ܟܠܦܬܗ، ܒܐܡܪܐ ܝܠܗ ܫܡܫܐ ܗܢ ܕܪܫ ܠܢ، ܐܝܢܐ ܐܚܢܢ داعش ܝܢܐ ܒܪܫܢ، ܝܥܢܝ ܝܠܗ ܬܡܐ ܓܘ ܕܗܝ ܡܕܝܢܬܐ. ܘܗܘ ܗܠܐ ܠܐ ܝܠܗ ܦܠܝܛܐ. ܒܣ ܫܘܒܚܐ ܠܫܡܗ، ܐܗܐ ܐܢܫܐ ܒܐܡܪܐ ܝܠܗ ܐܝܕܐ ܕܡܪܝܐ ܗܠ ܗܕܟ ܝܗܘܐ ܡܢܗ ܩܡ ܦܨܝܐ ܠܗ، بحيث ܦܠܛ ܠܗ ܡܢ ܬܡܐ ܕܠܐ ܗܝܟ ܚܕ ܙܕܩܬܐ، بدون أي، ܝܥܢܝ، ܚܕ ܡܡܪܥܬܐ ܝܢ ܚܕ أذية ܡܢ ܕܐܢܝ داعش ܝܢ ܩܐܠܗ. ܘܗܕܟܐ ܗܘܐ ܠܗ ܡܢ ܪܒܐ ܡܫܝܚܝ̈ܐ ܕܝܢ ܐܗܐ ܡܢܕܝ ܗܘܐ ܠܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܐܠܗܐ ܠܐ ܫܒܩ ܠܢ. ܐܠܗܐ ܝܠܗ ܡܢܢ ܗܡܫܐ، ܘܐܝܕܗ ܝܠܗ ܡܢܢ، ܘܥܝܢܗ ܝܠܗ ܐܠܢ، ܘܝܘܚ ܬܚܘܬ ܪ̈ܚܡܗ ܒܚܝܐ ܘܬܚܘܬ ܚܡܝܬܗ ܗܘ. ܡܢ ܗܕܟܐ ܚܙܝܡܘܢ، ܩܪܢ ܠܘܟܘܢ ܓܘ ܡܙܡܘܪܐ ܕ124 ܡܘܕܝ ܝܠܗ ܒܐܡܪܐ: ܒܪܝܟܐ ܝܠܗ ܡܪܝܐ ܕܠܐ ܩܡ ܝܗܒܠ ܠܢ ܚܛܘܦܝܐ ܠܟܟܝܗܝ، الذي لم يسلمنا، مبارك الرب الذي لم يسلمنا فريسة لأسنانهم. ܓܢܢ ܐܝܟ ܛܝܪܐ ܚܠܨ ܠܗ ܡܢ ܢܫܒܐ ܕܨܝܕܐ. ܢܫܒܐ ܩܛܥ ܠܗ، ܝܥܢܝ الفخ انكسر، ܘܐܚܢܢ ܚܠܨ ܠܢ. ܚܙܝܡܘܢ ܡܪܝܐ ܐܠܗܐ ܐܚܘܢܘ̈ܬܝ، ܝܥܢܝ ܕܘܙ ܩܡ ܩܒܠ ܠܗ ܩܕ ܥܒܪܚ ܗܘܐ ܓܘ ܕܗܘ ܓܘܪܒܐ، ܐܝܢܐ ܠܐ ܩܡ ܫܒܩ ܠܢ. ܡܕܡܘܝܐ ܝܠܗ، ܐܡܪܐ ܝܠܗ ܕܘܙ ܐܩܠܢ ܠܩ ܠܗ ܓܘ ܕܗܘ فخ صياد، ܐܝܢܐ ܐܠܗܐ ܬܒܝܪܐ ܠܗ ܗܝ فخ. ܣܒܒ ܛܘܒܐ ܠܕܐܢܝ ܕܬܟܠܝ ܠܡܪܝܐ ܐܠܗܐ، ܠܐ ܫܒܩ ܠܗ. ܐܠܗܐ ܝܠܗ ܡܢܝܗܝ ܘܒܬ ܗܝܪܗ ܘܒܬ ܦܨܐ ܠܗ. ܣܒܒ ܩܘܠܐ ܕܐܠܗܐ ܩܐ ܡܗܘܡܢܐ ܠܐ ܐܙܠܝ ܗܒܣ ܝܥܢܝ. ܐܚܟܝ ܡܗܘܡܢܐ ܓܪܓ ܗܝܡܢ ܒܕܗܘ ܚܒܪܐ ܕܝܠܗ ܐܡܪܗ ܡܪܝܐ. ܒܘܬ ܗܕܟܐ ܐܠܗܐ ܠܐ ܟܠ ܥܕܢܐ ܟܐ ܡܪܚܩ ܡܢܢ ܣܛܢܐ ܡܢ ܩܕ ܓܪܒ ܠܢ. ܠܐ، ܟܐ ܩܒܠ ܚܕܟܡܐ ܓܗ̈ܐ ܩܕ ܓܪܒ ܠܢ. ܐܢܐ ܡܨܚ ܐܘܦ ܩܪܚ ܠܗ ܓܘ ܐܘܢܓܠܝܘܢ ܕܠܘܩܐ ܩܦܠܐܘܢ ܕ22، ܐܝܓܗ ܕܡܪܢ ܐܡܝܪܗ ܩܐ ܫܡܥܘܢ، ܡܘ ܐܡܝܪܗ؟ ܐܡܝܪܗ: ܫܡܥܘܢ، ܫܡܥܘܢ، ܚܙܝ، ܣܛܢܐ ܩܡ ܛܠܒ ܠܘܟܘܢ ܩܕ ܣܪܕ ܠܘܟܘܢ. ܣܛܢܐ ܩܡ ܛܠܒ ܠܘܟܘܢ ܣܪܕ ܠܘܟܘܢ، ܐܝܢܐ ܐܢܐ ܛܠܒ ܠܝ، ܐܢܐ ܛܠܒ ܠܝ ܒܘܬ ܕܝܘܟ ܩܕ ܠܐ ܚܣܪܬ ܠܗ ܗܝܡܢܘܬܘܟ. ܝܥܢܝ سمعان، سمعان، الشيطان طلبكم لكي يغربلكم كالحنطة، لكني أنا طلبت من أجلك لكي لا يفنى إيمانك. ܝܥܢܝ ܣܛܢܐ ܛܠܒ ܠܗ ܩܕ ܣܪܕ ܠܗ ܡܐܟ ܚܛܐ، ܐܝܢܐ ܡܫܝܚܐ ܐܡܪܐ ܝܠܗ ܐܢܐ ܛܠܒ ܠܝ ܩܕ ܠܐ ܗܝܡܢܘܬܘܟܘܢ ܬܠܩܘܬܘ ܠܗ. ܘܐܕܝܘܡ ܝܘܡܐ ܐܚܘܢܘ̈ܬܝ، ܡܫܝܚܐ ܒܛܠܒܐ ܝܠܗ ܘܝܠܗ ܡܢܢ، ܘܠܐ ܫܒܩ ܬܠܩܐ ܗܝܡܢܘܬܢ، ܠܐ ܓܪܒ ܠܢ ܙܘܕܐ ܡܢ ܡܨܝܬܢ. ܩܐ ܗܕܟܐ ܐܝܕܘ ܝܠܗ ܡܢܢ ܐܝܟ ܒܐܡܪܐ ܝܠܗ ܓܘ ܡܙܡܘܪܐ ܕ34، ܒܐܡܪܐ ܝܠܗ ܥܝܢܐ ܕܡܪܝܐ ܐܚܘܢܘ̈ܬܝ ܝܠܗ ܠܙܕܝܩ̈ܐ، ܘܢܬܝܬ̈ܐ ܝܠܗ ܠܨܪܚܬܝܗܝ. عيني الرب على صديقيه وأذناه إلى صراخهم. ܒܘܬ ܗܕܟܐ ܗܝܟ ܠܐ ܝܘܚ ܦܝܫܐ ܡܘܢܫܝܐ. ܩܡ ܗܘ ܐܡܪܐ ܝܠܗ، ܐܡܪܐ ܩܡܘ ܐܢ ܒܟܬܐ ܒܬ ܡܢܫܝܐ ܠܗ ܨܒܝܗ ܘܝܠܘܕܗ، ܘܐܢܐ ܠܐ ܡܢܫܢܘܟܘܢ. ܝܥܢܝ ممكن ܝܠܗ ܚܕ ܒܟܬܐ ܡܢܫܝܐ ܨܒܝܗ ܘمولود ܕܝܗ، ܐܝܢܐ ܐܢܐ ܠܐ ܡܢܫܢܘܟܘܢ ܐܚܘܢܘ̈ܬܝ. ܓܪܓ ܝܕܥܚ ܩܕ ܡܪܝܐ ܝܠܗ ܦܠܫܐ ܡܢ ܓܒܢ. الرب يحامي عنا، ܡܐܟ ܡܙܡܘܪܐ ܕ138 ܒܐܡܪܐ ܝܠܗ. ܐܠܗܐ ܠܐ ܫܒܩ ܓܒܝܠܬܐ ܕܐܝܕܗ، لا يتخلى عن أعمال يديه. ܐܠܗܐ، ܫܘܒܚܐ ܠܫܡܗ، ܟܠ ܐܢ ܗܡܙܡܝܬ̈ܐ ܐܡܝܪܐ ܝܠܗ ܩܐܠܢ، ܘܩܐ ܒܢܝ̈ ܝܣܪܝܠ ܫܪ ܗܕܟ ܐܡܝܪܐ ܝܠܗ. ܟܠ ܐܢ ܗܡܙܡܝܬ̈ܐ، ܗܡܙܡܝܬ̈ܐ ܕܒܘܝܐܐ، ܗܡܙܡܝܬ̈ܐ ܕܠܒܐ، ܗܡܙܡܝܬ̈ܐ ܩܕ ܫܒܩܝ ܠܢ ܗܘܚ ܚܝܠܢ̈ܐ. ܐܚܟܝ ܓܪܓ ܗܡܢܚ ܒܝܗ. ܐܝܢܐ ܚܙܚ ܒܢܝ̈ ܝܣܪܝܠ ܐܚܘܢܘ̈ܬܝ، ܥܡ ܟܠܗ، ܟܠ ܐܢ ܥܓܒܘܝܬ̈ܐ، ܟܠ ܐܢ عجيب ܕܥܒܝܕܝ ܠܗ، ܐܢ ܚܝܠܐ ܕܡܘܚܙܐ ܠܗ ܩܐܠܝܗܝ ܓܘ ܐܪܥܐ ܕܡܨܪܝܢ، ܘܚܪܬܐ ܓܘ ܒܪܝܐ، ܥܒܪܬܐ ܓܘ ܝܡܐ ܕܣܘܦ، بحر الأحمر. ܐܚܟܝ ܚܕܟܐ ܣܩܕ ܠܗܘܢ، ܓܘܪܒܐ ܚܠܨ ܠܗܘܢ ܐܠܗ ܓܘ ܡܝܕܢ ܝܢ ܓܘ، ܝܥܢܝ ܓܘ ܒܪܝܐ ܕܣܝܢܝ. ܚܕ ܪܫܐ ܣܩܕ ܠܗ، ܫܘܪܐ ܠܗ ܛܪܛܘܡܐ ܠܡܘܫܐ، ܫܘܪܐ ܠܗ ܛܪܛܘܡܐ ܠܐܗܪܘܢ، حتى ܠܡܪܝܐ ܐܠܗܐ ܫܘܪܐ ܠܗ ܛܪܛܘܡܐ. ܩܡ ܡܝܬ ܠܢ ܠܐܟܐ حتى ܩܕ ܡܝܬܚ، ܐܡܪܐ ܝܠܗ، ܩܡ ܡܝܬ ܠܢ ܠܐܟܐ ܓܘ ܒܪܝܐ ܩܕ ܡܝܬܚ. ܛܘܒܐ ܕܗܘܚ ܗܘܐ ܓܘ ܡܨܪܝܢ، ܬܡܐ ܐܟܠܚ ܗܘܐ ܒܣܪܐ ܘܟܪܬܐ ܘܠܝܬܢ ܡܘܕܝ. ܚܙܝܡܘܢ. ܡܚܢܘܝܐ ܝܠܗ ܩܕ ܗܘܝ، ܩܕ ܚܝܝ ܚܝܘܬܐ ܕܥܒܕܘܬܐ، ܝܥܢܝ يشتاقون أن يحيوا حياة العبودية، ܒذل، ܕܡܣܚܪܐ ܘܗܘܝ ܥܒܕ̈ܐ ܩܐ ܡܨܪ̈ܝܐ ܟܠܗ ܚܝܘܬܐ. ܘܠܐ ܝܢܐ ܒܬܟܪܐ ܩܕ ܡܪܝܐ ܐܠܗܐ ܒܥܐ، ܝܥܢܝ، ܫܢܐ ܠܗܘܢ ܚܕ ܚܝܘܬܐ ܕܚܐܪܘܬܐ، ܚܝܘܬܐ ܠܐܪܥܐ ܕܚܐܪܘܬܐ، ܩܕ ܣܓܕܝ ܒܚܐܪܘܬܐ ܩܐ ܡܪܝܐ ܐܠܗܐ ܘܠܐ ܩܐ ܒܪܢܫܐ. ܒܘܬ ܗܕܟܐ، ܪܒܐ ܡܢܢ ܐܚܘܢܘ̈ܬܝ، ܐܕܝܘܡ ܝܘܡܐ ܒܕܘܙܘܬܐ ܒܕܡܝܐ ܝܘܚ، ܠܐ ܒܥܝܢ ܐܘܦ ܚܕ ܟܪܒ ܡܢܝ، ܐܝܢܐ ܒܬ ܐܡܪܢ ܒܕܘܙܘܬܐ ܪܒܐ ܡܢܢ ܒܕܡܝܐ ܝܘܚ ܐܠ ܒܢܝ̈ ܝܣܪܝܠ. ܪܒܐ ܡܢܢ، ܝܥܢܝ ܒܕܘܙܘܬܐ، ܡܢ ܣܒܒ ܐܢܐ ܗܕܝܐ ܥܒܪܢ ܓܘ ܚܕܟܡܐ ܓܘܪ̈ܒܐ، كورونا ܘܪܒܐ ܐܝܩܘܝܬ̈ܐ ܘܠܝܬܢ ܡܘ ܐܢܐ ܡܢܕܝܢ̈ܐ ܕܝܢܐ ܗܘܝܐ، ܡܚܢܘܝܐ ܝܘܚ ܡܢ ܐܗܘܠ ܕܩܕܡ ܓܘܪܒܐ، ܡܚܢܘܝܐ ܝܘܚ ܡܢ ܕܚܝܚ ܗܝ ܐܗܘܠ ܕܝܘܚ ܒܚܝܐ، بكل تفاصيل ܕܝܗ. ܝܥܢܝ ܩܕܡ ܓܘܪܒܐ، ܕܐܟܝ ܚܝܚ ܗܘܐ ܗܪ ܗܕܟ. ܟܠܗ ܬܚܡܢܝܬ̈ܐ ܕܐܟܝ ܚܝܚ ܗܘܐ، ܟܝܢܢ ܕܐܟܝ ܝܗܘܐ، ܬܚܡܢܬܢ ܕܐܟܝ ܝܗܘܐ، ܒܥܝܚ ܗܕܟ. ܘܠܐ ܝܘܚ ܬܚܡܘܢܐ ܝܐ ܐܚܘܢܘ̈ܬܝ ܩܕ ܐܢ ܬܝ ܗܘܐ ܕܘܙ ܩܕܡܬܐ، ܐܢ ܬܝ ܗܘܐ ܓܠܛܐ، ܝܥܢܝ، ܗܠܒܬ ܟܠ ܚܕ ܚܐܪܐ ܝܠܗ ܒܡܢܕܝ ܕܒܥܐ ܝܠܗ، ܒܡܢܕܝ ܕܐܡܪ ܠܗ. ܐܝܢܐ ܐܢܐ ܟܕ ܫܡܥܐ ܝܘܢ ܐܢܝ ܪܒܐ ܒܫܡܥܐ ܝܘܢ ܩܕ ܒܥܝܚ ܗܘܚ ܡܐܟ ܕܝܘܚ ܗܘܐ 100 ܓܘ 100. ܐܘܦ ܐܢܐ ܒܥܝܢ ܕܥܪܝ، ܝܥܢܝ، ܚܕܟܡܐ ܡܢܕܝܢ̈ܐ ܡܢ ܩܕܡ ܡܪܥܐ ܕܟܘܪܘܢܐ ܕܝܘܚ ܗܘܐ ܒܚܝܐ ܓܘܗ، ܝܥܢܝ، ܝܢ ܐܗܐ ܥܕܢܐ ܕܝܘܚ ܗܘܐ ܒܚܝܐ، ܩܕܡ ܦܝܫܝ ܗܘܐ ܕܒܝܪܐ ܥܘܡܪ̈ܢܐ ܒܣܒܒ ܕܐܗܐ ܡܪܥܐ. ܒܥܝܢ. ܐܝܢܐ ܠܐ ܟܠ ܡܢܕܝ ܒܥܝܢ ܕܥܪ ܡܐܟ ܩܕܡܬܐ. ܣܒܒ ܠܐ ܝܗܘܐ ܟܠ ܡܢܕܝ ܕܘܙ ܐܚܘܢܘ̈ܬܝ. ܠܐ ܟܠ ܡܢܕܝ ܕܟܐ ܥܒܕܚ ܗܘܐ ܠܗ ܕܘܙ. ܪܒܐ ܡܢܕܝܢ̈ܐ ܕܟܐ ܥܒܕܚ ܗܘܐ ܠܗ، ܪܒܐ ܡܢܕܝܢ̈ܐ ܝܗܘܐ ܚܠܛܐ، ܪܒܐ ܐܘܪ̈ܚܬܐ ܓܘܓܚ ܗܘܐ ܒܝܗ ܝܗܘܐ ܚܠܛܐ، ܪܒܐ ܬܚܡܢܝܬ̈ܐ ܬܚܡܢܚ ܗܘܐ ܒܝܗ ܝܗܘܐ ܚܠܛܐ، ܪܒܐ ܢܝܫܐ ܐܝܬ ܗܘܐ ܠܢ ܝܗܘܐ ܚܠܛܐ، أهداف ܐܝܬ ܗܘܐ ܠܢ ܝܗܘܐ ܚܠܛܐ. ܪܒܐ ܓܗ̈ܐ ܡܟܪܒܚ ܗܘܐ ܠܗ ܡܪܝܐ ܐܠܗܐ ܒܦܘܠܚܢܢ، ܟܕ ܐܚܢܢ ܟܐ ܚܫܒܚ ܝܘܚ ܦܠܚܐ ܫܘܠܐ ܕܐܠܗܐ، ܒܣ ܐܚܢܢ ܝܘܚ ܡܟܪܘܒܐ ܐܠܗܐ ܡܢܢ ܒܕܗܘ ܦܘܠܚܢܐ. ܣܒܒ ܡܘܕܝ ܦܝܕܐ ܝܠܗ ܐܚܘܢܘ̈ܬܝ ܗܕܝܐ؟ ܟܠܗ ܐܢܝ ܓܘܪ̈ܒܐ ܘܐܢܝ ܐܝܩܘܝܬ̈ܐ ܘܐܢܝ ܚܫ̈ܐ ܕܐܬܐ ܠܗܘܢ ܒܪܝܫܢ، ܠܐ ܬܘܪܢ ܓܘܝܗܝ، ܡܘܕܝ ܦܝܕܐ ܐܝܬܠܢ ܒܪܫ ܟܠܗ ܡܪܥܐ ܕܡܪܥ ܠܢ؟ ܒܥܝܚ ܕܥܪܚ ܗܘܚ ܡܐܟ ܩܕܡܬܐ. ܒܥܝܚ ܕܥܪܚ ܗܘܚ ܡܐܟ ܩܕܡܬܐ ܕܠܐ ܗܝܟ ܫܚܠܦܬܐ. ܝܥܢܝ ܡܘܕܝ ܦܝܕܐ ܐܝܬܠܢ ܗܡ ܟܠܗ ܐܝܐ ܥܕܢܐ؟ ܡܘܕܝ ܦܝܕܐ ܐܝܬܠܢ ܕܡܪܝܐ ܐܠܗܐ ܩܒܠ ܠܗ ܩܕ ܥܒܪܚ ܗܘ ܓܘ ܕܐܝܐ ܐܚܘܠ ܕܝܘܚ ܗܘܐ؟ ܩܡܘܕܝ ܝܥܢܝ؟ ܡܘܕܝ ܦܝܕܐ ܐܝܬܠܗ؟ ܒܣ ܒܥܝܢ ܝܕܥܢ. ܒܘܬ ܗܕܟܐ ܐܚܘܢܘ̈ܬܝ، ܪܒܐ ܐܢܢܩܝܬܐ ܝܠܗ ܩܕ ܟܠ ܚܕ ܡܢܢ ܬܚܡܢ ܕܐܟܝ ܗܘܐ ܩܕܡܬܐ، ܩܕܡ ܡܪܥܐ ܕܟܘܪܘܢܐ، ܕܐܟܝ ܗܘܐ ܐܚܘܠ ܕܝܗ. ܝܥܢܝ ܥܒܕ، ܝܥܢܝ استرجاع، ܝܥܢܝ recover ܬܚܡܢܬܗ، ذاكرة ܕܝܗ، ܬܚܡܢ ܕܐܟܝ ܝܘܚ ܗܘܐ ܒܚܝܐ، ܕܐܟܝ ܗܘܐ ܬܚܡܢܬܢ، ܦܘܠܚܢܢ، ܥܒܕܢ، تصرفات ܕܝܢ، ܗܝܡܢܘܬܢ، ܚܘܒܢ، محبة ܕܝܢ، ܢܝܫܢ، أهداف ܕܝܢ، ܕܐܟܝ ܝܘܚ ܗܘܐ. ܗܠܒܬ ܪܒܐ ܡܢܢ ܒܠܟܐ ܒܬ ܐܡܪܝ ܫܡܫܐ ܕܐܟܝ ܝܘܚ ܗܘܐ، ܝܥܢܝ ܚܝܚ ܗܘܐ ܟܝܢܝܬܐ ܡܐܟ ܟܠܝܗܝ ܚܝܝ ܘܪܒܐ ܨܦܝܝ ܝܘܚ ܗܘܐ، ܝܐܙܚ ܗܘܐ ܠܥܘܡܪܐ ܘܨܝܡܚ ܗܘܐ ܘܨܠܚ ܗܘܐ ܘܥܒܕܚ ܗܘܐ ܘܠܝܬܢ، ܠܐ ܝܘܢ ܚܫܒܐ ܝܥܢܝ ܗܘܚ ܒܨܝܪܐ ܒܘܬ ܚܕ ܡܢܕܝ ܡܢ ܕܐܢܝ ܡܢܕܝܢ̈ܐ. ܐܚܘܢܘ̈ܬܝ، ܠܐ ܡܢܫܝܚ ܩܕ ܡܪܝܐ ܐܠܗܐ ܝܢ ܛܝܦܐ ܕܐܠܗܐ ܓܘ ܥܬܝܩܬܐ، ܟܠ ܐܢܝ ܡܢܕܝܢ̈ܐ ܕܥܒܕܚ ܠܗ ܗܕܝܐ ܕܝܘܚ ܥܒܕܐ، ܟܠܗ ܥܒܕܝ ܗܘܘ ܠܗ ܝܥܢܝ. ܝܥܢܝ ܠܐ ܝܘܚ ܗܘܐ ܒܘܫ religiosity ܡܢܝܗܝ ܐܢܝ، ܝܥܢܝ متدينين ܒܘܫ ܡܢܝܗܝ ܐܢܝ. ܠܐ، ܠܐ ܝܘܚ ܗܘܐ. ܐܢܝ ܪܒܐ ܝܗܘܘ ܩܫܝܐ ܒܘܬ ܕܐܗܐ ܡܢܕܝ، ܝܥܢܝ ܪܒܐ ܥܒܕܝ ܗܘܘ ܣܦܪ̈ܐ ܦܪ̈ܝܫܐ ܘܐܢܝ ܟܠܗ ܗܪ ܗܕܟ ܥܒܕܝ ܗܘܘ ܪܒܐ. ܐܝܢܐ ܒܚܙܚ ܐܚܘܢܘ̈ܬܝ ܡܘܕܝ ܝܠܗ ܒܐܡܪܐ ܩܐܠܝܗܝ، ܡܘܕܝ ܝܠܗ ܒܐܡܪܐ ܡܪܝܐ ܩܐܠܝܗܝ، ܐܢ ܩܪܚ، ܝܥܢܝ ܩܐ ܛܘܦܣܐ ܐܢ ܩܪܚ ܓܘ ܐܫܥܝܐ، ܐܢ ܩܪܚ ܓܘ ܐܫܥܝܐ، ܒܚܙܚ ܡܪܝܐ ܐܠܗܐ ܡܘܕܝ ܝܠܗ ܒܐܡܪܐ ܩܐ ܕܐܢܝ، ܚܙܝܡܘܢ، ܚܙܝ ܡܘܕܝ ܝܠܗ ܒܐܡܪܐ ܩܐ ܕܗܘ ܛܝܦܐ. ܪܫܐ ܕܝܪ̈ܚܘܟܘܢ ܘܥܐܕܘ̈ܬܘܟܘܢ ܣܢܐ ܠܗ ܓܢܝ، ܝܥܢܝ رأس شهوركم وأعيادكم قد كرهت نفسي. ܐܝܡܢ ܕܦܪܣܝܬܘܢ ܐܝܕܬܘܟܘܢ، ܒܬ ܛܫܢ ܥܝܢܝ ܡܢܘܟܘܢ. ܝܥܢܝ ܐܝܓܗ ܕܦܪܣܝܬܘܢ ܐܝܕܬܘܟܘܢ، ܝܥܢܝ ܐܝܡܢ ܕܨܠܝܬܘܢ. ܐܘܦ ܟܕ ܡܙܝܕܝܬܘܢ ܦܪܦܠܬܐ، ܝܥܢܝ مناجاة، ܝܥܢܝ ܦܪܦܠܬܐ، ܠܐ ܫܡܥܢ، ܠܐ ܫܡܥܢ. ܐܝܕܬܘܟܘܢ ܣܒܒ ܡܠܝܐ ܝܢܐ ܕܡܐ، ܚܠܠ ܠܗܘܢ ܒܐܡܪܐ ܝܠܗ. ܕܟܝܡܘܢ ܓܢܘܟܘܢ، ܡܥܒܪܘܢ ܒܝܫܬܐ ܕܦܘܠܚܢܘܟܘܢ ܡܢ ܩܡ ܥܝܢܝ، ܫܠܝܡܘܢ ܡܢ ܠܥܒܕܐ ܒܝܫܬܐ. ܝܥܢܝ ܒܐܡܪܐ ܝܠܗ كفوا عن فعل الشر، اعزلوا الشر من أفعالكم، من أمام عيني. Cease to do evil، كفوا عن فعل الشر. ܝܥܢܝ ܓܪܓ ܟܠܚ ܡܢ ܦܠܚܐ ܒܝܫܬܐ ܐܚܘܢܘ̈ܬܝ، ܠܐ ܝܠܗ ܒܣ ܐܙܠܚ ܥܒܕܚ، ܐܙܠܚ ܨܠܚ ܘܨܝܡܚ ܘܐܙܠܚ ܠܥܘܡܪܐ ܘܐܙܠܚ ܗܪ ܒܗܝ ܥܕܢܐ ܥܒܕܚ ܒܝܫܬܐ ܘܦܠܚܚ ܒܝܫܬܐ ܘܚܪܒܝܘܬܐ ܘܡܢܗ ܥܒܕܚ ܐܢܐ ܡܢܕܝܢ̈ܐ، ܬܘܕܝܬܐ، ܝܥܢܝ ܨܘܡܐ ܘܨܠܘܬܐ ܘܩܪܝܚ ܠܗ ܓܢܢ ܡܗܘܡܢ̈ܐ. ܠܐ ܝܠܗ ܚܡܐ، ܠܐ ܝܠܗ ܚܡܐ. ܒܗܪܐ ܒܗܪܐ ܝܠܗ، ܚܫܟܐ ܚܫܟܐ ܝܠܗ ܐܚܘܢܘ̈ܬܝ. ܦܘܠܚܢܐ ܕܒܗܪܐ ܠܐ ܡܕܘܩܝ ܡܢ ܦܘܠܚܢܐ ܕܚܫܟܐ. ܝܢ ܓܘܓܚ ܒܬܪ ܡܫܝܚܐ ܕܝܠܗ ܒܗܪܐ، ܐܢܐ ܝܘܢ ܒܗܪܐ ܕܥܠܡܐ، ܘܥܒܕܚ ܦܘܠܚܢ̈ܐ ܕܒܗܪܐ، ܝܢ ܓܘܓܚ ܒܬܪ ܣܛܢܐ ܘܝܠܗ ܐܘܪܚܐ ܕܚܫܟܐ، ܘܒܬ ܦܠܚܚ ܦܘܠܚܢܐ ܕܚܫܟܐ، ܟܠ ܚܛܝܬܐ ܝܠܗ ܬܡܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܐܟܐ ܒܬ ܦܪܡܝܚ ܩܕ ܐܠܗܐ ܠܐ ܒܥܐ تدين، ܡܐܟ ܕܐܡܝܪܝ ܩܐܠܘܟܘܢ ܐܝܐ religiosity، ܠܐ ܒܥܐ ܝܠܗ. ܠܐ ܒܥܐ. تدين ܠܐ ܒܥܐ ܝܠܗ، ܣܩܕ ܡܢܗ. ܝܥܢܝ ܠܐܟܐ ܐܢܐ ܟܐ ܨܝܡܢ، ܐܢܐ ܟܐ ܨܠܢ، ܐܢܐ ܠܐ، ܐܢܐ ܕܘܙ ܨܦܝܝ ܝܠܗ ܩܐ ܚܕ ܐܝܓܗ ܕܗܘܐ ܕܒܝܩܐ ܒܚܒܪܐ ܕܡܪܝܐ، ܨܦܝܝ ܝܠܗ، ܠܐ ܝܘܢ ܒܐܡܪܐ. ܒܣ ܟܐ ܣܢܐ ܠܗܘܢ ܐܝܓܗ ܕܒܪܢܫܐ ܗܘܐ ܪܚܩܐ ܡܢ ܪܙܝܗ. ܒܘܬ ܗܕܟܐ ܒܐܡܪܐ ܝܠܗ ܝܥܢܝ ܐܫܥܝܐ ܓܘ ܩܦܠܐܘܢ ܩܕܡܝܐ. ܒܐܡܪܐ ܝܠܗ: ܪܫܐ ܕܝܪ̈ܚܘܟܘܢ ܘܥܐܕܘ̈ܬܘܟܘܢ ܣܢܝܐ ܠܗ ܓܢܝ. ܦܝܫ ܠܗܘܢ ܐܠܝ، ܝܥܢܝ، ܝܘܩܪܐ. ܒܐܡܪܐ ܝܠܗ ܦܝܫ ܠܗܘܢ ܐܠܝ ܝܘܩܪܐ، ܣܩܕ ܠܝ ܡܢ ܛܥܢܬܝܗܝ. رأس شهوركم وأعيادكم بغضتها نفسي، صارت علي ثقلا، مللت حملها. ܝܥܢܝ ܣܩܕ ܠܝ ܡܢܝܗܝ. ܠܐ ܒܣ ܥܒܕܝܬܘܢ ܐܢܐ ܡܢܕܝܢ̈ܐ ܘܒܣ ܐܚܬܘܢ ܪܚܩܐ ܡܢ ܗܡܙܡܝܬܝ. ܒܘܬ ܗܕܟܐ ܐܚܘܢܘ̈ܬܝ، ܢܘܨܪ̈ܝܐ ܕܫܢ̈ܐ ܐܙܠܚ ܠܥܘܡܪܐ ܘܫܩܠܚ ܩܘܪܒܢܐ ܩܕܝܫܐ ܘܨܠܚ ܘܨܝܡܚ، ܘܐܝܢܐ ܐܚܢܢ ܠܒܢ ܠܐ ܝܠܗ ܨܦܝܐ، ܝܠܗ ܩܫܝܐ ܚܕ ܡܢ ܕܗܘ ܐܚܪܢܐ ܘܪܚܩܐ ܡܢ ܐܠܗܐ، ܠܝܬ ܠܗ ܗܝܟ ܦܝܕܐ. ܣܒܒ ܡܘܕܝ ܦܝܕܐ ܝܠܗ ܐܚܘܢܘ̈ܬܝ ܐܙܠܚ ܥܒܕܚ ܠܗ ܟܠܢ ܡܢܕܝܢ̈ܐ ܡܐܟ ܕܐܡܝܪܝ ܩܐܠܘܟܘܢ، ܐܙܠܚ ܩܪܒܚ ܘܐܙܠܚ ܨܠܚ ܘܐܙܠܚ ܟܠܢ ܡܢܕܝܢ̈ܐ ܥܒܕܚ ܠܗ، ܐܝܢܐ ܐܚܢܢ ܣܩܝܕܐ ܡܢ ܕܐܘܐ، ܘܠܐ ܕܪܝܐ ܫܠܡܐ ܠܐܘܐ، ܕܒܝܩܐ ܓܘ ܠܒܢ ܡܢ ܕܐܘܗܐ، ܘܥܝܢܢ ܠܐ ܝܠܗ ܒܛܥܢܐ ܒܘܬ ܕܐܘܗܐ، ܘܚ ܒܣܢܝܐ ܐܘܐ ܐܚܪܢܐ، ܘܚ ܛܪܛܘܡܐ ܠܕܐܘܗܐ، ܘܚ ܡܢܦܘܠܐ ܗܘܝܐ ܥܬܪܐ ܬܪܩܠܬܐ ܬܐ ܕܐܘܗܐ. ܡܘܕܝ ܦܝܕܐ ܐܝܬ ܠܢ ܟܠ ܡܢܕܝܢ̈ܐ ܥܒܕܚ ܠܗ ܝܐ ܐܚܘܢܘ̈ܬܝ؟ ܠܐ ܡܫܝܚܐ ܡܘ ܐܡܝܪܗ ܩܐܠܢ ܓܘ ܡܬܝ ܩܦܠܐܘܢ ܕ15؟ ܐܡܝܪܗ ܚܙܝܡܘܢ، ܝܐ ܫܩܠܢ̈ܐ ܕܦܬܘܬ̈ܐ، ܨܦܝܝ ܢܘܒܐ ܠܗ ܐܠܘܟܘܢ ܐܫܥܝܐ، ܩܪܒܘܢܐ ܝܠܗ ܐܠܝ ܐܗܐ ܛܝܦܐ ܐܚܟܝ ܒܦܘܡܗ، ܘܝܠܗ ܝܩܘܪܝ ܒܣܦܘ̈ܬܗ، ܐܝܢܐ ܠܒܗ ܪܚܩܐ ܝܠܗ ܡܢܝ. يقترب إلي هذا الشعب بفمه ويكرمني بشفتيه، أما قلبه فمبتعد عني. ܝܥܢܝ ܚܙܝܡܘܢ ܐܚܘܢܘ̈ܬܝ، ܐܗܐ ܫܘܦܐ ܕܝܘܚ ܐܚܢܝ ܟܠܝܐ ܓܘܗ، ܝܥܢܝ ܟܠ ܚܕ ܡܢܢ ܗܕܝܐ ܕܐܡܪ ܩܐ ܛܘܦܣܐ، ܐܢܐ ܒܥܝܢ ܡܝܬܝܢ ܚܕ ܡܬܠܐ. ܩܐ ܛܘܦܣܐ ܗܕܝܐ ܚܕ ܒܥܐ ܐܬܐ، ܐܚܟܝ ܒܗܡܙܡ ܠܢ ܡܢܕܝܢ̈ܐ، ܐܝܢܐ ܠܐ ܚܙܝܐ ܦܘܠܚܢܐ. ܟܝܢܝܬܐ ܝܠܗ ܚܕ ܪܫܐ ܕܐܡܪܚ ܐܚܟܝ ܒܣ ܗܡܙܡܬܐ ܝܘܬ، ܝܥܢܝ ܐܚܟܝ ܝܘܬ ܗܡܙܘܡܐ، ܠܝܬܢ، ܝܥܢܝ ܠܝܬ ܚܕ ܦܘܠܚܢܐ، ܝܥܢܝ ܦܘܠܚܢܘܟ ܠܐ ܝܠܗ ܡܙܒܘܛܐ ܗܡܙܡܬܘܟ. ܗܡܙܡܬܘܟ ܚܕ ܡܢܕܝ ܝܠܗ ܘܦܘܠܚܢܘܟ ܚܕ ܡܢܕܝ ܝܠܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܐܘܦ ܡܪܝܐ ܐܠܗܐ ܗܕܟܐ ܝܠܗ ܒܐܡܪܐ، ܗܕܟܐ ܐܡܝܪܗ ܩܐ ܒܢܝ̈ ܝܣܪܝܠ. ܝܥܢܝ ܒܐܡܪܐ ܝܠܗ ܩܐܠܝܗܝ ܐܚܟܝ ܝܬܘܢ ܒܗܡܙܡܬܐ ܕܒܝܩܐ، ܐܝܢܐ ܠܒܘܟܘܢ ܪܚܩܐ ܝܠܗ ܘܬܚܡܢܝܬܘܟܘܢ ܪܚܩܐ ܝܠܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܝܠܗ ܒܩܪܝܢ، ܝܠܗ ܒܩܪܝܢ، ܝܠܗ ܩܐ ܝܗܘܕܝ̈ܐ ܘܐܘܦ ܩܐܠܢ ܗܪ ܗܝ ܩܪܝܬܐ ܝܠܗ. ܒܐܡܪܐ ܝܠܗ ܩܐܠܢ، ܚܙܝܡܘܢ ܐܕܝܐ ܐܢ ܩܪܚ ܓܘ ܝܘܐܝܠ ܩܐ ܛܘܦܣܐ، ܐܢ ܩܪܚ ܓܘ ܝܘܐܝܠ ܢܒܝܐ، ܚܙܝ ܡܘܕܝ ܝܠܗ ܒܐܡܪܐ ܡܪܝܐ ܐܠܗܐ ܩܐܠܢ. ܒܐܡܪܐ ܝܠܗ ܐܝܢܐ ܐܕܝܐ، ܒܐܡܪܐ ܝܠܗ ܡܪܝܐ، ܕܘܪܘܢ ܠܟܣܠܝ ܒܟܠܗ ܠܒܘܟܘܢ، ܘܒܨܘܡܐ ܘܒܒܟܝܐ ܘܒܬܥܙܝ، ܘܟܢܟܪܘܢ، ܝܥܢܝ مزقوا، ܟܢܟܪܘܢ ܠܒܘܟܘܢ، مزقوا قلوبكم، ܘܠܐ ܓܘܠܘܟܘܢ، ܘܕܘܪܘܢ ܠܟܣ ܡܪܝܐ ܐܠܗܘܟܘܢ، ܣܒܒ ܚܢܢܐ ܘܡܪܚܡܢܐ ܝܠܗ. ܝܥܢܝ ܚܙܝ ܡܪܝܐ ܐܠܗܐ ܡܘ ܒܥܐ ܡܢܢ؟ ܒܥܐ ܐܠܗܐ ܩܕ ܠܒܢ ܗܘܐ ܬܒܝܪܐ ܘܪܘܚܢ ܫܚܩܬܐ. ܠܐ ܒܥܐ ܥܒܕܚ ܥܒܕܐ، ܝܥܢܝ فعل طقسي. ܒܐܡܪܐ ܝܠܗ ܠܐ ܒܥܝܢ، لا تمزقوا ثيابكم بل قلوبكم، ܠܐ ܟܢܟܪܝܬܘܢ ܓܘܠܘܟܘܢ، ܐܝܢܐ ܠܒܘܟܘܢ. ܣܒܒ ܓܘ ܥܬܝܩܬܐ ܐܝܬ ܗܘܐ ܐܗܐ عادة، ܟܐ ܟܪܬܝ ܗܘܘ ܓܘܠ̈ܐ، ܝܥܢܝ ܕܝ تمزيق ثياب، ܒܣܒܒ ܪܒܐ ܣܒܒ̈ܐ، ܒܠܟܐ ܗܘܐ ܚܫܐ، ܝܢ ܬܝܒܘܬܐ، ܝܢ ܣܩܕܬܐ، ܝܢ ܟܪܒܐ. ܝܥܢܝ ܟܕ ܗܘܐ ܚܕ ܡܢܕܝ ܪܒܐ ܓܘܪܐ ܩܘܘܡ ܗܘܐ ܠܒܪܢܫܐ، ܝܢ ܠܛܝܦܐ، ܝܢ ܐܢܐ ܡܢܕܝ، ܐܗܐ ܣܪܛܐ ܕܓܘܠ̈ܐ ܐܝܬ ܗܘܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܓܘ ܗܘܫܥ ܒܐܡܪܐ ܝܠܗ، ܒܥܝܢ ܕܒܚܬܐ ܠܐ، ܒܥܝܢ ܪ̈ܚܡܐ ܠܐ ܕܒܚܬܐ، ܘܝܕܥܬܐ ܕܐܠܗܐ ܒܘܫ ܡܢ ܕܒܚ̈ܐ. ܐܗܐ ܝܕܥܬܐ ܕܐܠܗܐ، ܒܐܡܪܐ ܝܠܗ ܡܪܝܐ ܒܥܝܢ ܐܗܐ. ܝܥܢܝ ܡܘܕܝ ܒܥܝܢ ܐܗܐ؟ ܒܥܝܢ ܐܚܬܘܢ ܝܕܥܝܬܘܢ معرفة الله، ܝܕܥܝܬܘܢ ܐܠܗܐ، ܝܕܥܝܬܘܢ ܪܙܝܐ ܕܐܠܗܐ، ܬܚܡܢܬܐ ܕܐܠܗܐ، ܐܘܪ̈ܚܬܐ ܕܐܠܗܐ. ܩܐ ܗܕܟܐ ܗܘ ܡܘ ܐܡܝܪܗ ܡܫܝܚܐ ܓܘ ܡܬܝ ܩܦܠܐܘܢ ܕ25، ܚܕ ܓܗܐ ܩܐ ܬܠܡܝ̈ܕܐ ܡܘ ܐܡܝܪܗ؟ ܐܡܝܪܗ ܚܙܝܡܘܢ، ܟܠ ܡܢܕܝ ܕܥܒܕܝܬܘܢ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ، الأصاغر، ܩܐܠܝ ܒܥܒܕܐ ܝܬܘܢ. ܟܠ ܡܢܕܝ ܕܠܐ ܥܒܕܝܬܘܢ ܩܐ ܕܐܢܝ، ܚܕ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ، ܩܠܝ ܠܐ ܝܬܘܢ ܒܥܒܕܐ. كل ما تفعلوه مع أحد هؤلاء الأصاغر فبي فعلتم. وكل ما لم تفعلوا، وبما أنكم لم تفعلوا مع أحد هؤلاء الأصاغر فبي لم تفعلوا. ܒܘܬ ܗܕܟܐ، ܪܒܐ ܡܦܫܡܢܬܐ ܝܠܗ ܐܚܘܢܘ̈ܬܝ ܩܕ ܐܡܪܢ، ܩܕ ܪܒܐ ܡܢܢ ܟܐ ܚܫܒܝ ܩܕ ܚܠܡܬ ܕܡܫܝܚܐ ܝܠܗ ܐܚܟܝ ܓܘ ܥܘܡܪܐ، ܝܠܗ ܐܚܟܝ ܓܘ ܚܕ ܕܘܟܬܐ، ܚܕ بقعة، ܚܕ ܩܝܣ، ܚܕ مجال، ܚܕ ܐܪܥܐ ܬܡܐ ܡܨܚ ܦܠܚܚ ܡܫܝܚܐ ܩܐ ܕܐܢܝ ܐܢܫ̈ܐ ܕܝܢܐ ܐܚܟܝ ܒܐܬܝܐ ܬܡܐ. ܚܫܒܚ ܠܗ ܐܗܐ ܫܘܠܐ. ܘܡܣܒܒ ܬܚܡܘܢܐ ܚܕܟܐ ܪܒܐ ܓܗ̈ܐ ܡܪܚܘܩܚ ܠܗ ܓܢܢ ܡܢ ܫܦܩܬ ܕܬܦܩܬܐ ܒܡܪܝܐ ܐܠܗܐ، ܒܝܫܘܥ ܡܫܝܚܐ، ܒܚܠܛܐ. ܗܪ ܚܕ ܡܢܕܝ ܝܠܗ. ܣܒܒ ܟܐ ܚܫܒܚ ܩܕ ܐܚܟܝ ܬܡܐ ܝܠܗ. ܐܝܢܐ ܡܘܕܝ ܝܠܗ ܒܐܡܪܐ ܝܫܘܥ ܡܫܝܚܐ؟ ܟܠ ܡܢܕܝ ܕܥܒܕܝܬܘܢ ܠܗ ܩܐ ܚܕ ܡܢ ܝܠ̈ܐ ܙܥܘܪ̈ܐ، ܩܠܝ ܒܥܒܕܐ ܝܬܘܢ. ܕܠܐ ܥܒܕܝܬܘܢ ܠܗ ܩܐ ܕܐܢܝ ܝܠ̈ܐ ܙܥܘܪ̈ܐ، ܩܠܝ ܠܐ ܝܬܘܢ ܒܥܒܕܐ. ܒܬ ܗܩܢ ܚܕ ܩܨܬ ܪܒܐ ܒܣܝܡܬܐ ܝܠܗ ܒܘܬ ܕܐܗܐ ܡܠܘܐܐ. ܐܡܪܝ ܐܝܬ ܗܘܐ ܚܕ ܕܝܪܐ، ܐܝܬ ܗܘܐ ܬܠܬܐ ܚܕܟܡܐ ܪ̈ܒܢܐ ܓܘܗ، ܘܗܠܒܬ ܟܐ ܗܘܝ ܐܘܦ ܪܫܐ ܕܪ̈ܒܢܐ ܬܡܐ. ܐܢܝ ܪ̈ܒܢܐ ܚܕ ܡܢ ܝܘܡܢ̈ܐ ܒܛܠܒܐ ܝܢܐ، ܒܐܡܪܐ ܩܐ ܕܐܗܐ ܪܫܐ ܕܕܝܪܐ ܕܨܠܝ ܨܠܘܬܐ، ܣܒܒ ܒܥܝܚ ܛܠܒܐ، ܝܥܢܝ ܚܙܚ ܠܗ ܩܐ ܡܪܢ ܝܫܘܥ ܡܫܝܚܐ، ܒܥܝܚ ܬܦܩܚ ܒܝܗ، ܒܥܝܚ ܬܦܩܚ ܒܝܗ. ܐܘܟܝ، ܐܡܝܪܗ ܩܐܠܗ ܪܫܐ ܕܪ̈ܒܢܐ، ܐܘܟܝ، ܠܝܬ ܠܐܟܐ. ܕܪܕ ܝܘܡܐ ܐܬܐ ܠܗ ܐܡܝܪܗ ܩܐ ܪ̈ܒܢܐ، ܡܫܝܚܐ ܒܥܐ ܬܦܩ ܒܝܘܟܘܢ، ܫܡܥ ܠܗ ܠܨܠܘܬܐ. ܐܝܟܐ ܒܬ ܬܦܩ ܒܝܘܟܘܢ؟ ܐܡܝܪܗ ܣܝܡܘܢ ܠܕܐܘܐ ܛܘܪܐ ܘܬܡܐ ܒܬ ܐܬܐ ܘܒܬ ܬܦܩ ܒܝܘܟܘܢ. ܐܘܟܝ؟ ܚܪܬܐ، ܐܢܝ ܬܠܬܐ ܪ̈ܒܢܐ ܐܝܓܗ ܕܫܘܪܐ ܠܗܘܢ ܣܩܐ ܠܛܘܪܐ، ܒܓܘ ܐܘܪܚܐ ܡܫܟܘܚܐ ܝܢܐ ܚܕ ܐܢܫܐ ܓܘܪܐ، ܐܦ ܗܘ ܒܓܘ ܟܠܝܐ ܬܡܐ ܒܥܐ ܐܙܠ ܗܘܐ ܠܚܕ ܕܘܟܬܐ. ممكن ܗܘܝܐ ܗܘܐ ܐܘܦ ܗܝ ܠܕܗܘ ܛܘܪܐ ܕܒܥܝ ܚܙܝ ܗܘܐ ܠܗ. ܒܛܠܒܐ ܝܠܗ ܡܢ ܕܗܘ ܪܒܢ ܩܕܡܝܐ ܕܒܐܬܝܐ ܝܠܗ، ܒܐܡܪܐ ܝܠܗ، ܦܚܠܬܐ ܠܐ ܡܨܬ ܗܝܪܬ ܠܝ، ܚܕܟܐ ܒܥܝܢ ܓܘܓܢ، ܗܕܟܐ ܠܐ ܝܘܢ ܡܨܝܐ ܩܕ ܓܘܓܢ ܘܐܙܠܢ ܠܦܠܢ ܕܘܟܬܐ. ܐܘܐ ܪܒܢ ܡܠܝܘܙܐ ܝܠܗ، ܒܥܐ ܐܙܠ ܬܦܩ ܡܫܝܚܐ، ܦܚܠܬܐ ܠܐ ܡܨܢ ܘܢ ܡܠܝܘܙܐ ܘܐܝܬ ܠܝ، ܒܥܝܢ ܡܛܢ ܚܕ ܕܘܟܬܐ. ܣܒܒ ܒܥܐ ܬܦܩ ܒܡܫܝܚܐ. ܠܐ ܝܠܗ ܚܫܝܒܐ ܡܫܝܚܐ ܒܬ ܐܬܐ ܒܐܘܪܚܐ ܕܐܘܐ ܐܢܫܐ. ܘܪܒܢ ܕܬܪܝ ܐܬܐ ܠܗ ܗܕܟ ܐܡܝܪܗ، ܛܠܒ ܠܗ ܗܘ ܐܢܫܐ ܡܢܗ، ܦܚܠܬܐ ܠܐ ܡܨܬ ܗܝܪܬ ܠܝ، ܒܥܝܢ ܐܙܠܢ. ܠܐ، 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 ܦܚܠܬܐ، ܐܢܐ ܒܥܝܢ ܐܙܠܢ ܘܢ ܡܠܝܘܙܐ، ܒܥܝܢ ܐܙܠܢ ܦܠܢ ܕܘܟܬܐ. ܪܒܢ ܕܬܠܬܐ ܐܬܐ ܠܗ ܗܪ ܐܝܗ ܗܡܙܡܢ ܬܘܢܝܐ ܠܗ ܩܐܠܗ، ܠܐ ܡܨܬ ܗܝܪܬ ܠܝ، ܒܥܝܢ ܐܙܠܢ، ܠܐ ܗܘܝܐ ܙܚܡܬ ܦܠܢ ܕܘܟܬܐ. ܐܡܝܪܗ ܠܐ، ܠܐ ܡܨܢ ܘܐܢܐ ܓܪܓ ܐܙܠܢ ܘܐܠܗܐ ܗܝܪܘܟ ܘܒܠܟܐ ܚܕ ܐܚܪܢܐ. ܚܪܬܐ ܒܐܬܝܐ ܝܠܗ ܪܫܐ ܕܪ̈ܒܢܐ، ܒܛܠܒܐ ܝܠܗ ܗܘ ܐܢܫܐ ܡܢܗ، ܡܨܬ ܗܝܪܬ ܠܝ، ܠܐ ܗܘܝܐ ܙܚܡܬ. ܚܕ ܪܫܐ ܩܒܝܠܐ ܠܗ ܪܫܐ ܕܪ̈ܒܢܐ، ܩܡ ܛܥܢ ܪܘܫܗ ܘܫܘܪܐ ܠܗܘܢ ܓܘܓܐ. ܗܘ ܓܘܓܐ ܫܘܚܠܦ ܠܗ ܗܠܒܬ ܐܗܐ ܒܪܢܫܐ، ܦܝܫ ܠܗ ܚܙܝܐ ܐܝܟ ܡܫܝܚܐ، ܫܟܠ ܡܫܝܚܐ ܩܐ ܪܫܐ ܕܪ̈ܒܢܐ ܘܕܘܟܬܐ ܕܒܣܡܪ̈ܐ ܘܦܝܫ ܠܗ، ܝܥܢܝ ܗܝ ܥܕܢܐ ܩܪܗ ܩܐ ܡܪܝܐ ܐܠܗܐ ܘܫܟܪܗ ܪܒܐ ܣܒܒ ܐܗܐ ܛܝܒܘܬܐ ܕܚܙܝܬܐ ܕܡܪܢ ܝܫܘܥ ܡܫܝܚܐ. ܒܬܪ ܗܕܟ ܒܐܙܠܐ ܝܠܗ ܪܫܐ ܕܪ̈ܒܢܐ ܗܠܒܬ، ܒܬܪ ܕܐܬܐ ܠܗ ܡܫܝܚܐ ܒܬܠܩܐ ܡܢ ܚܙܘܐ. ܒܐܙܠܐ ܝܠܗ ܠܛܘܪܐ، ܐܢܐ ܪܫܐ ܕܪ̈ܒܢܐ ܣܦܪܐ ܝܠܗ ܒܐܡܪܐ ܟܐ ܝܠܗ، ܦܚܠܬܐ، ܝܥܢܝ ܐܢܐ ܪ̈ܒܢܐ ܒܐܡܪܐ ܝܢܐ ܩܐ ܪܫܐ ܕܪ̈ܒܢܐ، ܟܐ ܝܠܗ، ܩܐ ܕܗܘ ܡܫܬܐܠܢܐ، ܟܐ ܝܠܗ ܡܫܝܚܐ ܠܘܟ ܠܐܟܐ، ܐܬܝ ܡܪܘܟ ܚܙܚ ܠܗ. ܗܝ ܥܕܢܐ ܪܫܐ ܕܪ̈ܒܢܐ، ܐܢܐ ܪܫܐ، ܡܫܬܐܠܢܐ ܕܝܗ، ܐܡܝܪܗ، ܝܐ ܩܫܝܐ ܕܠܒܐ، ܝܐ ܩܫܝܐ ܕܠܒܐ ܘܣܡܝܐ ܒܥܝܢܐ، ܣܡܝܐ ܒܪܘܚܐ، ܥܝܢܐ ܕܪܘܚܐ. ܠܐ ܩܡ ܚܙܝܬܘܢ ܠܗ ܗܘ ܡܫܝܚܐ ܩܡܘܟܘܢ؟ ܠܐ ܡܫܝܚܐ ܩܡ ܚܙܝܬܘܢ ܠܗ، ܬܝܒܐ ܛܠܒ ܠܗ ܡܢܘܟܘܢ ܕܗܝܪܝܬܘܢ ܠܗ. ܩܐ ܗܕܟܐ ܒܐܡܪܐ ܝܠܗ، ܟܠ ܡܢܕܝ ܕܥܒܕܝܬܘܢ ܚܕ ܡܢ ܝܠ̈ܐ ܙܥܘܪ̈ܐ ܡܢܝ ܥܒܕ ܠܘܟܘܢ. ܩܡ ܚܙܝܬܘܢ ܠܗ ܬܡܐ، ܛܠܒ ܠܗ ܡܢܘܟܘܢ، ܐܝܢܐ ܐܚܬܘܢ ܠܐ ܝܕܥ ܠܘܟܘܢ ܘܠܐ ܩܡ ܗܝܪܝܬܘܢ ܠܗ. ܗܝ ܥܕܢܐ ܦܫܡ ܠܗܘܢ ܦܫܡܬܐ ܪܒܐ ܓܘܪܬܐ. ܛܠܒ ܠܗܘܢ ܩܕ ܥܒܕ ܨܠܘܬܐ ܩܕ ܐܠܗܐ ܦܚܠ ܠܗ ܠܕܐܗܐ ܡܢܕܝ. ܪܒܐ ܡܦܫܡܢܬܐ ܝܠܗ ܐܚܘܢܘ̈ܬܝ ܩܕ ܪܒܐ ܡܢܢ ܐܕܝܘܡ ܝܘܡܐ ܐܗܘܠ ܕܝܢ ܐܚܢܢ ܝܠܗ ܡܐܟ ܐܗܘܠ ܕܐܢܝ ܬܠܬܐ ܪ̈ܒܢܐ. ܟܐ ܨܝܡܚ، ܟܐ ܨܠܚ، ܟܐ ܐܙܠܚ ܠܥܘܡܪܐ، ܟܐ ܥܒܕܚ ܟܠ ܡܢܕܝ، ܚܫܒܚ ܘܝܘܚ ܪܗܬ ܒܕܐܢܝ ܡܢܕܝܢ̈ܐ. ܐܢܐ ܐܡܪܐ ܝܘܢ ܪܒܐ، ܠܐ ܟܠܗ. ܘܝܘܚ ܪܗܬ ܒܕܐܗܐ ܡܢܕܝ ܕܟܐ ܥܒܕܚ ܠܗ. ܠܐ؟ ܐܝܢܐ ܪܒܐ ܓܗ̈ܐ ܐܢ ܢܦܠܚ ܓܘ ܗܕܟܐ ܐܗܘܠ، ܚܕ ܗܝܪܬܐ ܕܚܕ ܝܢ ܚܕ ܠܐ ܥܒܕܚ ܠܗ. ܠܐ ܥܒܕܚ ܠܗ. ܘܟܐ ܚܣܪܚ ܐܗܐ ܛܝܒܘܬܐ ܕܚܠܡܬ ܡܫܝܚܐ ܒܝܗ. ܟܐ ܚܫܒܚ ܐܚܢܝ، ܐܝܓܗ ܕܝܘܚ ܨܝܡܐ ܘܨܠܘܝܐ ܙܐ ܠܥܘܡܪܐ ܬܡܐ ܝܠܗ ܐܚܟܝ ܚܠܡܬ ܡܫܝܚܐ. ܐܝܬ ܟܢܫܚ ܬܡܐ ܥܘܡܪܐ ܘܡܫܚ ܠܗ ܘܦܠܚܚ ܓܘ ܡܛܒܚ، ܒܣ ܬܡܐ ܝܠܗ ܐܚܟܝ، ܠܝܬ ܚܕ ܕܘܟܬܐ ܐܚܪܬܐ. ܐܝ ܬܡܐ ܦܠܚܚ ܬܐ ܡܫܝܚܐ. ܐܝܢܐ ܐܝܓܗ ܕܚܕ ܣܢܝܩܐ ܗܝܪܚ ܠܗ، ܚܕ ܥܝܩܐ، ܦܫܛܚ ܐܝܕܐ ܩܐܠܗ، ܚܕ، ܝܥܢܝ ܣܢܝܩܐ ܪܒܐ ܪܒܐ ܦܣܠܐ ܦܣܠܐ ܫܟܠܐ ܗܝܪܚ ܠܗܘܢ، ܠܐ ܥܒܕܚ ܠܗ، ܚܫܒܚ ܐܚܢܝ ܚܘܕܐ، ܚܕܝܐ ܒܗܘ ܡܢܕܝ ܚܘܕܐ. ܘܐܗܐ ܡܢܕܝ ܫܒܩ ܠܗ ܐܝܟ ܕܐܡܪܝ ܐܚܘܢܘ̈ܬܝ ܩܕ ܡܪܚܩܚ ܠܗ ܓܢܢ ܡܢ ܕܗܝ ܛܝܒܘܬܐ ܕܚܙܝܬܐ ܕܝܫܘܥ ܡܫܝܚܐ ܘܚܠܡܬܗ، ܐܗܐ نعمة ܕܚܠܡܬܗ. ܩܐ ܗܕܟܐ ܚܙܝܡܘܢ ܟܬܒܐ ܩܕܝܫܐ ܐܚܘܢܘ̈ܬܝ، ܡܘܕܝ ܝܠܗ ܒܐܡܪܐ ܩܐܠܢ ܓܘ ܩܘܪ̈ܢܬܝܐ، ܐܓܪܬܐ ܕܩܘܪ̈ܢܬܝܐ ܕܬܪܝ ܩܦܠܐܘܢ ܕ13، ܚܙܝܡܘܢ ܒܐܡܪܐ ܝܠܗ، ܓܪܒܘܢ ܓܢܘܟܘܢ. ܚܙܝܡܘܢ ܐܝܬܘܢ ܓܘ ܗܝܡܢܘܬܐ، ܨܚ ܚܙܝܡܘܢ ܓܢܘܟܘܢ، ܝܥܢܝ ܥܒܕܘܢ test ܩܐ ܓܢܘܟܘܢ. جربوا أنفسكم، هل أنتم في الإيمان؟ امتحنوا أنفسكم. ܐܚܘܢܘ̈ܬܝ، ܪܒܐ ܡܢܢ ܟܐ ܐܙܠܚ ܠܕܟܬܘܪ̈ܐ، ܟܐ ܥܒܕܚ check up، ܒܠܟܐ ܓܘ ܫܢܬܐ ܚܕܐ ܓܗܐ، ܒܥܝܚ ܚܙܚ ܕܐܟܝ، ܝܥܢܝ ܕܐܟܝ ܝܠܗ ܐܗܘܠ ܕܝܢ ܦܓܪܢܝܬܐ، صحة ܕܝܢ ܕܐܟܝ ܝܠܗ، ܐܝܬܢ ܚܕ ܡܪܥܐ. ܘܐܗܐ ܕܘܙ ܠܐ ܝܠܗ ܚܠܛܐ، ܩܕ ܐܝܓܗ ܕܥܒܕܚ ܠܗ ܩܕ ܢܗܘܐ ܚܕ ܡܪܥܐ، ܩܕ ܝܗܒܠ ܠܢ ܕܟܬܘܪ ܚܕ ܕܪܡܢܐ ܩܕ ܒܣܡܚ. ܗܪ ܗܕܟܐ ܣܢܝܩܬܐ ܝܠܗ ܐܚܘܢܘ̈ܬܝ، ܩܕ ܐܘܦ ܪܘܚܢ ܝܐ ܐܚܘܢܘ̈ܬܝ، ܩܕ ܥܒܕܚ ܠܗ test، ܥܒܕܚ ܠܗ، ܝܥܢܝ، امتحان، ܚܙܚ ܕܐܟܝ ܝܘܚ، ܨܦܝܝ ܝܘܚ، ܐܗܘܠ ܕܝܢ ܕܐܟܝ ܝܘܚ. هل، ܝܥܢܝ، ܚܒܪܐ ܕܐܠܗܐ ܝܥܒܕܚ ܠܗ ܪܙܝܘ؟ هل ܝܠܗ ܐܠܗܐ ܒܪܝܐ ܓܘܢ؟ هل ܐܚܢܢ ܡܢ ܕܘܙ ܝܘܚ ܗܝܟܠܐ ܕܐܠܗܐ؟ هل ܦܘܠܚܢܢ ܕܟܐ ܦܠܚܚ ܠܗ ܟܐ ܚܩܪܝ ܠܗ ܩܐ ܡܪܝܐ؟ هل ܐܠܗܐ ܒܓܢܗ ܝܠܗ ܪܙܝ ܐܠܢ؟ ܝܥܢܝ ܡܪܝܐ ܐܠܗܐ ܪܙܝ ܝܠܗ ܐܠܢ ܐܚܘܢܘ̈ܬܝ؟ ܝܥܢܝ ܚܙܝܡܘܢ ܕܐܟܝ ܡܪܝܐ ܐܠܗܐ ܒܬ ܗܘܐ ܪܙܝ ܐܠܢ ܘܗܘܐ ܪܙܝ ܠܕܐܗܐ ܥܠܡܐ، ܘܐܚܢܢ ܝܘܚ ܛܪܛܘܡܐ ܗܡܫܐ. ܒܣ ܚܙܝܡܘܢ، ܐܡܪܢܘܟܘܢ ܚܕܟܡܐ ܡܢܕܝܢ̈ܐ. ܕܐܟܝ ܡܪܝܐ ܐܠܗܐ ܒܬ ܗܘܐ ܪܙܝ ܐܠܢ؟ ܘܟܕ ܓܘ ܕܐܗܐ ܥܠܡܐ ܟܠܝܗܝ موازين، ܝܥܢܝ ܟܠܝܗܝ مبادئ، ܝܥܢܝ ܐܝܟ ܐܡܪܚ ܠܗ، principles and scales، ܟܠ ܐܢܝ ܩܠܒ ܠܗܘܢ، ܗܘܐ ܠܗܘܢ بالعكس، ܗܘܐ ܠܗܘܢ ܗܦܟܬ. ܝܥܢܝ ܚܙܝܡܘܢ ܓܘ ܕܐܗܐ ܥܠܡܐ ܚܕ ܡܢܕܝ ܕܝܠܗ ܛܒܐ ܐܡܪܚ ܠܗ ܚܪܒܐ، ܘܚܕ ܡܢܕܝ ܕܝܠܗ ܚܪܒܐ ܝܐܡܪܝ ܠܗ ܛܒܐ. ܚܕ ܒܪܢܫܐ ܕܝܠܗ صلب، ܝܥܢܝ ܝܠܗ ܩܫܝܐ، ܝܥܢܝ ܝܠܗ ܠܫܢܗ ܚܕ ܡܬܪܐ ܝܪܝܟܐ، ܒܬ ܐܡܪܚ ܠܗ ܐܘܐ جريء ܝܠܗ، ܐܘܐ ܠܐ ܙܕܥ، ܠܒܢܐ ܝܠܗ. ܘܚܕ ܐܢܫܐ ܕܝܠܗ ܡܪܐ أدب ܘܢܓܒ، ܐܝܬ ܙܕܘܥܬܐ ܕܐܠܗܐ ܓܘ ܠܒܗ ܐܡܪܚ ܠܗ، ܘܠܐ ܓܘܒ ܚܕ ܚܕ ܓܗܐ، ܠܐ، ܐܡܪܚ ܐܘܐ ܙܕܘܥܢܐ ܝܠܗ، ܣܒܒ ܠܝܬ ܠܗ جرأة ܩܕ ܓܘܒ. ܕܘܓܠܐ ܘܠܝܒܘܬܐ ܒܘܬ ܚܛܪ ܩܢܝܬܐ، ܝܥܢܝ ربح قبيح، ܩܢܝܬܐ، ܚܪܡ، ܐܡܪܚ ܠܗ ܐܝܐ شطارة ܝܠܗ، ܐܝܐ ܙܝܪܟܘܬܐ ܝܠܗ. ܐܝܢܐ ܚܕ ܦܘܠܚܢܐ ܕܗܘܐ بإخلاص، ܐܡܪܚ ܠܗ ܚܕ ܦܘܠܚܢܐ ܕܗܘܐ ܒܐܘܪܚܐ ܨܦܝܬܐ ܘܒܙܕܘܥܬܐ ܕܡܪܝܐ، ܘܠܐ ܒܥܝܚ ܗܘܐ ܚܕ ܩܢܝܬܐ ܚܪܡ، ܒܬ ܐܡܪܚ ܐܗܐ ܚܫܝܡܘܬܐ ܝܠܗ، ܐܘܐ ܠܐ ܝܠܗ ܩܒܠܐ ܩܕ ܩܢܐ، ܠܐ ܒܥܐ ܩܕ ܗܘܐ ܠܗ ܡܬܛܘܪܢܘܬܐ ܓܘ ܚܝܘܬܐ، ܗܪ ܒܥܐ ܗܘܐ ܕܐܟܝ ܕܝܠܗ، ܠܐ ܒܥܐ ܐܣܩ، ܠܐ ܒܥܐ ܐܣܩ، ܒܥܐ ܗܪ ܗܘܐ ܡܐܟ ܕܝܠܗ. ܚܙܝܡܘܢ، ܦܝܫܠܗ ܗܘ ܕܓܘܓ ܓܘ ܐܘܪܚܐ ܕܐܠܗܐ، ܘܗܘ ܕܗܘܐ، ܐܝܟ ܐܡܪܚ ܠܗ، ملتزم، ܝܥܢܝ ܕܒܝܩܐ ܒܐܘܪܚܐ ܕܡܪܝܐ، ܝܐܡܪܝ ܠܗ ܐܘ complicated person ܝܠܗ، person، complicated person ܝܠܗ، إنسان معقد ܝܠܗ، ܝܥܢܝ ܒܪܢܫܐ ܕܝܠܗ ܪܚܩܐ ܡܢ ܐܘܪܚܐ ܕܐܠܗܐ ܘܛܡܝܪܐ ܓܘ ܫܗܘܬܝܬ̈ܐ ܘܓܘ ܚܛܝܬ̈ܐ، ܕܚܕ ܒܪܢܫܐ ܪܚܝܩܐ ܡܢ ܡܪܝܐ ܟܐ ܛܡܪ ܓܘܗ، ܟܐ ܐܡܪܚ ܠܗ ܐܘ ܒܪܢܫܐ ܝܠܗ open person، ܝܥܢܝ منفتح، ܝܠܗ ܦܬܝܚܐ، ܐܘ ܪܒܐ sport ܝܠܗ. ܒܘܬ ܗܕܟܐ، ܚܙܝܡܘܢ ܡܘܕܝ ܝܠܗ ܗܘܝܐ. ܒܪܢܫܐ، ܝܢ ܚܕ ܒܟܬܐ، ܟܠ ܐܝܩܪܐ ܩܐ ܟܠܗ ܒܟܬܬ̈ܐ، ܐܝܬܢ ܪܒܐ ܨܦܝܝ ܘܡܬܚ ܠܗ ܘܫ ܪܫܢ، ܐܢܐ ܠܐ ܝܘܢ ܗܡܙܘܡܐ. ܒܣ ܐܡܪܚ، ܗܕܟܐ ܝܠܗ ܬܚܡܢܬܐ ܗܘܝܬܐ، تعري، ܝܢ ܐܡܪܚ ܠܗ ܫܘܠܚܝܘܬܐ، ܝܢ ܡܚܙܝܬܐ ܕܦܓܪܐ، ܟܣ ܪܒܐ، ܟܣ ܪܒܐ، ܠܐ ܟܠܗ، ܟܣ ܪܒܐ، ܐܡܪܝ ܠܗ ܐܝܐ ܝܠܗ ܡܪܕܘܬܐ، ثقافة، ܝܥܢܝ ܝܠܗ تمدن، ܝܥܢܝ ܚܕ ܡܢܕܝ ܨܦܝܝ ܝܠܗ. ܝܥܢܝ، ܐܝܢܐ ܐܢ ܚܕ ܒܟܬܐ ܝܢ ܚܕ ܒܪܢܫܐ ܗܘܐ محتشم، ܣܬܪ ܓܢܗ، ܝܢ ܣܬܪܐ ܓܢܗ، ܬܐܡܪܚ ܠܗ، ܐܘ، ܐܝܐ ܕܓܐ قديمة ܝܠܗ، ܐܝܐ ܪܒܐ ܥܬܝܩܬܐ ܝܠܗ، ܐܝܐ ܠܒܬܪܐ ܝܠܗ، ܐܝܐ ܝܠܗ ܒܚܝܐ ܡܚ ܒܒܢ ܘܣܒܢ، ܐܝ ܟܡܐ ܕܥܬܝܩܬܐ. ܠܐ، ܗܕܟܐ ܝܠܗ. ܐܘܦ ܚܕ ܠܐ ܓܫܩ ܠܗ، ܥܡ ܩܪܝ. ܐܘܦ ܪܒܐ، ܝܥܢܝ، ܠܐ ܒܥܝܚ ܥܒܪܚ ܓܘ عمقه، ܝܥܢܝ ܪܒܐ ما تلفت نظر، ܝܥܢܝ ܚ ܐܡܪܚ. حتى ܩܐ ܐܘܪܙܐ، ܥܡ ܩܪܝ، ܝܥܢܝ ܦܚܠܬܐ، ܝܥܢܝ. ܓܪܓ ܐܚܢܢ ܚܟܡܚ ܩܐ الجمال الداخلي، ܠܐ ܒܣ ܒܪܝܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܚܙܝܡܘܢ، ܝܥܢܝ، ܐܫܥܝܐ ܚܕ ܗܡܙܡܬܐ ܪܒܐ ܬܙܐ ܐܡܪܐ ܝܠܗ ܩܐ ܕܐܗܐ ܗܡܙܡܝܬ̈ܐ ܕܟܠܗ ܐܡܝܪܐ ܠܝ ܐܢܐ ܩܐܠܘܟܘܢ. ܚܕ ܗܡܙܡܬܐ ܪܒܐ ܬܙܐ ܒܕܘܙܘܬܐ ܐܡܪܐ ܝܠܗ. ܒܬ ܩܪܢ ܩܐܠܘܟܘܢ، ܚܙܝܡܘܢ. ܐܡܪܐ ܝܠܗ: ܘܝܐ، ܘܝܐ ܠܐܡܪ̈ܢܐ ܠܒܝܫܐ ܛܒܐ ܘܠܛܒܐ ܒܝܫܐ، ܘܠܐܡܪ̈ܢܐ ܩܐ ܚܘܝܐ ܒܗܪܐ ܘܒܗܪܐ ܚܘܝܐ، ܘܐܡܪ̈ܢܐ ܩܐ ܚܠܝܐ ܡܝܪܐ ܘܡܝܪܐ ܚܠܝܐ. ܚܙܝܡܘܢ، ܚܙܝܡܘܢ ܟܡܐ ܚܒܪ̈ܢܐ. ܐܡܪܐ ܗܘܝܐ، ܝܥܢܝ ويل، ويل ܒܝܗܒܐ ܝܠܗ ܡܪܝܐ ܐܠܗܐ ܩܐ ܕܗܘ ܐܢܫܐ ܕܐܡܪ ܩܐ ܛܒܬܐ ܒܝܫܬܐ ܘܒܝܫܬܐ، الخير شر والشر خير، والجاعلين الظلام نور والنور ظلام، والجاعلين للحلو مر والمر حلو. ܐܢܐ ܐܝܬܢ ܚܕ ܨܠܘܬܐ ܒܥܝܢ ܐܡܪܢܗ، ܪܒܐ ܬܙܐ ܝܠܗ ܐܚܘܢܘ̈ܬܝ، ܒܥܝܢ ܬܪܓܡܢܗ، ܪܒܐ ܒܣܡܬܐ ܝܠܗ. ܝܠܗ ܓܘ ܟܬܒܐ ܕܩܕܡܐ ܘܕܒܬܪ، ܝܠܗ ܨܠܘܬܐ ܕܛܟܣܝܬܐ ܕܪܡܫܐ ܕܬܪܘܫܒܐ. ܐܘܦ ܐܢܝ ܕܠܐ ܒܥܝ ܠܗ ܛܟܣܐ، ܝܥܢܝ ܕܚܕܟܡܐ ܠܐ ܝܢܐ ܒܠܕ ܐܡܪܚ، ܝܢ ܕܠܐ ܪܒܐ شخصية ܒܝܗ، ܒܥܝܢ ܫܡܥܝ ܠܗ ܒܕܘܙܘܬܐ، ܣܒܒ ܐܗܐ ܨܠܘܬܐ ܦܝܫܬܐ ܝܠܗ ܫܩܝܠܬܐ ܡܢ ܡܙܡܘܪܐ 12، ܕܝܠܗ ܒܐܡܪܐ: ܝܐ ܡܪܝܐ ܐܠܗܐ، ܦܪܩ ܣܒܒ ܬܡ ܠܗ ܛܒܐ، خلص يا رب لأنه قد انقرض التقي. ܕܐܟܝ ܕܐܡܝܪܝ ܝܠܗ ܓܘ ܟܬܒܐ ܕܩܕܡܐ ܘܕܒܬܪ. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܨܠܘܬܐ، ܪܒܐ ܒܣܡܬܐ ܝܠܗ. ܒܐܡܪܐ ܝܠܗ: ܗܐ ܬܡ ܠܗ ܛܒܐ، ܚܙܝܡܘܢ، ܗܐ ܬܡ ܠܗ ܛܒܐ، ܘܬܠܝܩ ܠܗ ܟܐܢܐ، ܘܐܚܪܢܐ ܠܝܬܢ ܨܦܝܐ، ܘܠܝܬܢ ܚܕ ܐܢܫܐ ܨܦܝܝ ܓܘ ܒܢܝ̈ܢܫܐ، ليس حسن. ܒܠܒܐ ܘܠܒܐ ܗܡܙܘܡܐ ܝܠܗ ܟܠ ܐܢܫܐ، ܝܥܢܝ كل إنسان بقلب وقلب، ܠܐ ܝܠܗ ܗܡܙܘܡܐ ܒܐܫܟܪܐ، ܓܘ ܠܒܗ ܛܫܘܬܐ ܗܡܙܘܡܐ، ܘܒܣܦܘ̈ܬܐ ܡܦܠܓܬܐ، ܝܥܢܝ بشفاه متملقة ܗܡܙܘܡܐ ܝܘܚ ܡܢ ܐܘܕܠܐ، ܟܠ ܐܢܫܐ ܡܢ ܚܒܪܗ. ܚܣܡܐ، ܝܥܢܝ حسد، ܘܢܟܠܐ ܘܠܝܒܘܬܐ، ܘܡܐܟܠ ܩܪܨܐ، ܘܫܝܐ ونميمة. امتلأ إنساننا الداخلي، ܡܠܐ ܠܗ ܒܪܢܫܢ ܓܘܝܐ. ܦܝܫܠܗ منقرض، ܝܥܢܝ ܬܠܝܩܐ ܚܘܒܐ ܡܢ ܬܚܡܢܬܢ، ܡܢ ܪܥܝܢܢ. ܝܠܗ ܗܘ ܪܫܐ ܕܦܘܩܕܢ̈ܐ. ܚܘܒܐ ܠܐ ܝܘܚ، ܘܪܐ واقع ܝܠܗ. ܚܘܒܐ ܪܒܐ ܙܚܡܬ ܝܠܗ ܡܫܟܚܬ ܠܗ ܚܘܒܐ ܫܪܝܪܐ ܐܕܝܘܡ ܝܘܡܐ. ܘܡܢ ܣܒܒ ܐܝܬܢ ܐܢܐ ܡܢܕܝܢ̈ܐ ܒܐܡܪܐ ܝܠܗ ܩܢܛܐ ܘܪܒܐ ܥܠ ܗܕܐ. ܝܥܢܝ ܐܝܬܢ ܚܙܕܘܥܬܐ ܪܒܐ ܓܘܪܬܐ. ܟܬܒܐ ܒܐܡܪܐ ܚܙܕܘܥܬܐ ܪܒܐ ܓܘܪܬܐ ܝܠܗ ܒܣܒܒ ܕܐܗܐ ܡܢܕܝ. ܒܐܡܪܐ ܝܠܗ ܣܒܒ ܩܘܡܐ ܝܐ ܡܪܝܐ ܒܟܪܒܘܟ ܬܠܩܬ ܠܢ. ܩܡܘ؟ ܣܒܒ ܐܬܐ ܠܗ ܐܗܘܠ ܗܕܟܐ. ܟܐܢܘܬܘܟ ܫܬܩ ܠܗ ܡܢܢ، ܐܝܢܐ ܝܕܥ ܠܗ ܟܬܒܐ ܠܒܐ ܕܡܪܝܐ ܕܐܟܝ ܝܠܗ. ܒܐܡܪܐ ܝܠܗ ܟܐܢܘܬܘܟ ܫܬܩ ܠܗ ܡܢܢ، ܝܥܢܝ ܗܕܝܐ ܠܐ ܝܘܬ ܥܒܕܐ ܟܐܢܘܬܐ، لا تطبق عدالتك الآن. ܬܡܘ؟ ܒܐܡܪܐ ܝܠܗ ܝܗܒܠܘܟ ܐܬܪܐ، ܝܗܒܠܘܟ ܫܘܦܐ ܩܐ ܫܦܩܬܘܟ، أعطيت مجالا لنعمتك. ܣܒܒ ܡܘܕܝ ܝܠܗ أعطيت مجالا لنعمتك؟ ܝܥܢܝ ܒܐܡܪܐ ܝܠܗ، ܝܥܢܝ ܡܪܝܐ ܐܠܗܐ ܣܦܪܐ ܝܠܗ ܩܕ ܗܠܐ ܐܢܫ̈ܐ ܬܘܒܝ ܕܥܪܝ. ܝܥܢܝ ܠܐ ܝܠܗ ܗܓܬ ܠܒܪܢܫܐ ܡܪܝܐ ܐܠܗܐ، ܐܚܘܢܘ̈ܬܝ. ܐܠܗܐ ܒܥܐ ܐܢܫ̈ܐ ܕܥܪܝ ܘܬܝܒܝ. ܠܐ ܒܣܡܐ ܠܗ ܒܚܕ ܚܛܝܐ ܩܐ ܬܠܩ، ܐܠܐ ܐܢ ܕܢܬܘ ܬܚ ܩܕܡܗ، ܐܠܐ ܩܕ ܬܘܒ ܘܚܝܐ ܩܡܗ. ܒܘܬ ܗܕܟܐ ܐܗܘܠ ܕܒܪܢܫܐ ܐܕܝܘܡ ܝܘܡܐ ܐܚܘܢܘ̈ܬܝ ܝܠܗ ܕܡܝܐ ܠܕܐܗܐ ܨܠܘܬܐ ܕܩܪܝܐ ܠܝ ܒܕܘܙܘܬܐ. ܣܒܒ ܠܝܒܘܬܐ، حسد، ܘܛܡܥܟܪܘܬܐ، وكبرياء، أنانية، ܘܟܠܗ ܦܨܠܐ ܦܨܠܐ ܕܚܛܝܬ̈ܐ ܐܝܬܢ ܐܕܝܘܡ ܝܘܡܐ. ܡܢ ܣܒܒ ܕܝܠܗ ܙܝܕܐ ܚܛܝܬ̈ܐ ܦܝܫܐ ܪܒܐ، ܩܝܪܐ ܝܠܗ ܚܘܒܐ ܟܣ ܪܒܐ. ܝܥܢܝ لكثرة الإثم بردت المحبة لدى الكثيرين. ܐܝܟ ܕܓܘ ܡܬܝ ܩܦܠܐܘܢ ܕ24 ܒܐܡܪܐ ܝܠܗ. ܗܠ ܗܕܟ ܩܪܐ ܚܘܒܐ ܟܣ ܪܒܐ ܐܚܘܢܘ̈ܬܝ. بحيث، ܝܥܢܝ، ܒܚܝܐ ܝܘܚ ܚܕ ܩܪܝܪܘܬܐ، ܚܕ ܡܘܬܐ ܪܘܚܢܝܐ. ܫܒܩ ܠܢ ܐܗܐ ܡܘܬܐ ܪܘܚܢܝܐ، ܩܕ ܐܚܪܢܐ ܠܐ ܩܘܕܫܐ ܠܐ ܦܪܫܚ ܠܗ ܘܠܐ ܝܕܥܚ ܠܗ ܡܘܕܝ ܝܠܗ. حتى المقدسات، حتى ܦܓܪܐ ܕܡܪܢ ܠܐ ܝܘܚ ܦܪܫܐ. ܝܥܢܝ بحيث ܦܪܫ ܒܐܙܠܐ ܝܘܚ ܠܒܝܬܐ ܕܡܪܝܐ، ܒܐܙܠܐ ܝܘܚ ܠܥܕܬܐ، ܠܒܝܬܐ ܕܡܪܝܐ، ܒܫܩܠܐ ܝܘܚ ܩܘܪܒܢܐ ܩܕܝܫܐ، ܘܗܠܐ ܐܚܢܢ ܟܪܝܒܐ ܡܢ ܐܢܫ̈ܐ، ܘܣܩܝܕܐ ܡܢ ܕܐܘܐ، ܘܡܟܪܒܐ ܐܢܫ̈ܐ، ܘܥܡ ܕܐܗܐ، ܘܓܘ ܚܛܝܬ̈ܐ ܒܠܟܐ، ܘܒܪܫ ܟܠܗ ܗܪ ܒܐܙܠܐ ܝܘܚ ܒܫܩܠܐ ܩܘܪܒܢܐ ܩܕܝܫܐ، ܩܕܡ ܬܘܒܚ، ܚܫ ܐܚܢܝ ܗܠܐ ܠܐ ܬܘܒܐ. ܗܠܐ ܠܐ ܬܘܒܐ ܐܗܐ ܡܢܕܝ ܒܥܒܕܚ ܠܗ. ܒܘܬ ܕܐܗܐ ܐܚܘܢܘ̈ܬܝ، ܚܙܝܡܘܢ. ܓܘ ܡܬܝ ܡܘܕܝ ܝܠܗ ܒܐܡܪܐ؟ ܝܥܢܝ ܐܢ ܐܙܠܬ ܡܩܪܒܬ ܩܘܪܒܢܘܟ ܠܡܕܒܚܐ ܘܬܟܪܬ ܬܡܐ ܩܕ ܐܝܬ ܠܗ ܚܕ ܐܢܫܐ ܚܕ ܡܢܕܝ ܐܠܘܟ، ܫܒܘܩ ܠܗ ܩܘܪܒܢܘܟ ܬܡܐ. ܫܒܘܩ ܠܗ ܩܘܪܒܢܘܟ ܬܡܐ ܘܣܝ ܣܙܓܪ ܡܢ ܐܚܘܢܘܟ ܘܚܪܬܐ ܬܐ ܗܝܘ. ܝܥܢܝ ܠܐ ܝܠܗ ܐܢܢܩܝܬܐ ܩܕ ܐܚܢܢ ܐܚܘܢܘ̈ܬܝ ܐܙܠܚ ܒܣ ܒܥܝܚ ܥܕܬ ܥܒܕܚ ܠܗ، ܥܕܬ ܥܒܕܚ ܠܗ ܕܐܙܠܬܐ ܠܥܘܡܪܐ، ܥܕܬ ܝܠܗ، ܠܐ ܡܢ ܗܝܡܢܘܬܐ ܪܒܐ ܓܗ̈ܐ ܗܘܝܐ ܝܠܗ. ܥܕܬ ܝܠܝܦܐ ܝܘܚ، ܒܣ ܐܚܟܝ ܐܙܠܚ ܩܐ ضمير ܕܝܢ ܕܗܘܐ ܪܗܬ، ܠܐ ܩܕ ܡܪܝܐ ܐܠܗܐ ܗܘܐ ܪܗܬ، ܩܐ ضمير. ܣܒܒ ܠܐ ܣܛܢܐ ܦܠܚ ܠܐܟܐ ܚܕ ܓܗܐ ܒضمير ܫܒܩ ܠܢ ܒܐܘܪܚܐ ܕضمير ܐܚܟܝ، ܝܥܢܝ ܪܫܚ، ܥܒܕܚ ܚܕ ܥܒܕܐ. ܠܐ ܒܐܘܪܚܐ ܕܙܕܘܥܬܐ ܡܢ ܡܪܝܐ. ܒܘܬ ܗܕܟܐ ܓܪܓ ܐܚܢܝ ܙܕܥܚ ܡܢ ܡܪܝܐ. ܗܘܝ ܠܢ ܙܕܘܥܬܐ ܕܡܪܝܐ ܓܘ ܠܒܢ. ܘܐܗܐ ܙܕܘܥܬܐ ܩܕ ܫܒܩܐ ܠܢ ܥܒܕܚ ܡܢܕܝ ܕܘܙ ܕܓܪܓ ܥܒܕܚ ܠܗ. ܙܕܘܥܬܐ ܕܡܪܝܐ ܐܝܡܢ ܕܗܘܝܐ ܓܘ ܠܒܢ، ܐܢܐ ܠܐ ܐܙܠܢ ܩܪܒܢ. ܐܢܐ ܒܬ ܐܙܠܢ ܩܕܡܬܐ ܣܙܓܪܢ ܡܢ ܐܚܘܢܝ ܝܢ ܚܬܝ، ܕܝܢ ܡܘܟܪܒܗ، ܕܝܢ ܐܢܐ ܣܒܒ ܗܘܝܐ ܬܪܩܠܬܐ ܝܢ ܟܐܦܐ ܬܪܩܠܬܐ ܩܐܠܗ. ܒܘܬ ܗܕܟܐ ܐܚܘܢܘ̈ܬܝ، ܡܢ ܣܒܒ ܩܫܕܪܬܐ ܕܪܒܐ ܡܢܢ، ܩܫܕܪܬܐ، ܝܥܢܝ تجاسر، تجاسر ܥܒܕܐ ܝܘܚ. ܠܐ ܝܘܚ ܡܣܘܡܐ ܠܕܐܢܐ ܡܢܕܝܢ̈ܐ ܒܠܐ. ܟܠ ܐܢܐ ܡܢܕܝܢ̈ܐ ܐܝܬܢ ܒܪܫܢ، ܝܥܢܝ ܚܛܝܐ ܝܘܚ ܘܡܘܟܪܒܐ ܝܘܚ ܐܢܫ̈ܐ ܘܡܣܩܕܐ ܐܢܫ̈ܐ ܘܗܪ ܒܐܙܠܐ ܝܘܚ ܒܫܩܠܐ ܩܘܪܒܢܐ ܩܕܝܫܐ. ܡܢ ܣܒܒ ܕܐܗܐ ܡܢܕܝ، ܡܢ ܣܒܒ ܠܐ ܝܘܚ ܦܪܫܐ ܦܓܪܐ ܘܕܡܐ ܕܡܪܢ. ܒܥܝܢ ܩܪܢܘܟܘܢ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ ܩܕܡܝܬܐ ܩܐܠܢ ܦܘܠܘܣ ܫܠܝܚܐ. ܒܬ ܩܪܢ ܩܐܠܘܟܘܢ ܘܒܬ ܚܙܚ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܗܘ ܕܩܫܕܪ، ܩܐ ܕܗܘ ܕܐܙܠ ܩܪܒܢ ܘܫܩܠ ܦܓܪܐ ܘܕܡܐ ܕܡܪܢ ܕܠܐ ܦܪܫܬܗ. ܒܐܡܪܐ ܝܠܗ ܚܙܝܡܘܢ: ܐܝܢܐ ܗܘ ܐܢܫܐ، ܒܣ ܗܘ ܕܐܟܠ ܡܢ ܠܚܡܐ، ܝܥܢܝ ܠܚܡܐ ܕܡܢܝ؟ ܕܡܪܢ. ܘܫܬܐ ܡܢ ܟܣܐ، ܟܣܐ ܕܡܢܝ؟ ܕܡܪܢ، ܕܡܪܝܐ، ܘܠܐ ܚܫܚ ܐܠܗ، ܓܘܢܗܟܪ ܝܠܗ ܠܕܡܐ ܕܡܪܢ ܘܠܦܓܪܗ. ܝܥܢܝ ܓܘܢܗܟܪ ܝܠܗ. ܝܥܢܝ ܡܘܕܝ؟ ܚܒܪܐ ܕܓܘܢܗܟܪ ܓܘ عربي ܐܬܝܐ ܝܠܗ مجرم. ܝܥܢܝ من يأكل جسد الرب ويشرب دمه بدون استحقاق مجرم في جسد الرب. ܓܘܢܗܟܪ ܝܠܗ، مجرم ܝܠܗ. ܐܝܢܐ ܗܘ ܐܢܫܐ، ܒܘܬ ܕܐܗܐ، ܡܢ ܣܒܒ ܐܗܐ ܡܢܕܝ ܒܐܡܪܐ ܝܠܗ، ܓܪܓ ܗܘܐ ܐܢܫܐ ܣܚܣܘܝܐ ܓܢܗ، ܝܥܢܝ يمتحن نفسه، ܝܥܢܝ يجرب نفسه، ܝܥܢܝ ܗܘܐ ܣܚܣܘܝܐ ܓܢܗ ܘܥܒܕܐ test ܩܐ ܓܢܗ. ܘܗܕܟܐ ܐܟܠ ܡܢ ܠܚܡܐ، ܘܚܪܬܐ ܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ. ܣܒܒ ܡܢ ܕܐܟܠ ܘܫܬܐ ܡܢܗ، ܓܘܢܗܟܪ ܠܓܢܗ ܟܐ ܐܟܠ ܘܫܬܐ، ܐܢ ܠܐ ܦܪܫ ܠܗ ܦܓܪܐ ܘܕܡܐ ܕܡܪܝܐ. ܒܘܬ ܕܐܗܐ، ܐܝܡܢ ܕܠܐ ܝܘܚ ܦܪܫܐ ܦܓܪܐ ܘܕܡܐ ܕܡܪܢ، ܝܥܢܝ ܐܝܡܢ ܕܝܘܚ، ܐܚܢܝ ܐܝܬܠܢ ܚܛܝܬ̈ܐ، ܒܣ ܗܪ ܙܠܐ ܝܘܚ ܒܫܩܠܐ ܦܓܪܐ ܘܕܡܐ ܕܡܪܢ، ܐܠܗܐ ܚܙܝ ܡܘܕܝ ܝܠܗ ܥܒܕܐ ܒܝܢ، ܡܪܝܐ ܐܠܗܐ. ܕܐܟܝ ܝܠܗ ܐܕܘܒܢ، ܒܐܡܪܐ ܝܠܗ: ܣܒܒ ܕܐܗܐ ܪܒܐ ܝܢܐ ܓܘܘܟܘܢ ܡܪ̈ܥܐ. ܐܗܐ. ܝܥܢܝ ܪܒܐ ܓܗ̈ܐ ܡܪܥܚ ܒܣܒܒ ܕܐܗܐ ܡܢܕܝ. ܣܒܒ ܗܠܐ ܙܠܚ ܫܩܠܐ ܦܓܪܐ ܘܕܡܐ ܕܡܪܢ ܐܚܢܝ ܠܐ ܚܫܝܚܐ. ܠܐ ܝܘܚ ܦܪܝܩܐ ܡܢ ܪܒܐ ܚܛܝܬ̈ܐ ܕܐܝܬܠܢ. ܘܡܐܟ ܕܐܡܝܪܝ ܩܐܠܘܟܘܢ ܗܘܚ ܗܫܝܪ، ܐܝܬܢ ܪܒܐ ܚܛܝܬ̈ܐ ܝܠܗ ܛܘܫܝܐ، ܠܐ ܝܕܥܚ ܒܝܗ، ܓܪܓ ܝܕܥܚ، ܣܚܣܝܚ ܓܢܢ. ܚܙܚ ܡܘܕܝ ܚܛܝܬܐ ܐܝܬܠܢ ܛܘܫܝܬܐ، ܣܚܣܝܚ ܓܢܢ، ܩܕ ܫܩܠܚ ܠܗ ܘܦܪܩܚ ܡܢܗ. ܒܣ ܠܐ ܝܕܥܚ ܠܗ ܡܢܝ ܛܘܫܝܐ، ܐܠܐ ܐܝܡܢ ܣܚܣܝܚ ܓܢܢ. ܪܒܐ ܡܢܘܟܘܢ ܝܠܗ ܓܘܘܟܘܢ ܡܪ̈ܥܐ ܘܪܒܐ ܙܒܘܢ̈ܐ، ضعفاء. ضعفاء ܡܘܕܝ ܝܠܗ ضعفاء؟ ضعفاء ܚܕ ܓܗܐ ܪܒܐ ܙܒܘܢ̈ܐ بالروح، ܪܒܐ ܒܪܘܚܐ. ܪܒܐ ܫܘܠܢ̈ܐ ܥܒܕܚ ܠܗ ܙܒܘܢ̈ܐ، ܠܝܬ ܠܗܘܢ ܟܪ ܠܐܘܦ ܚܕ ܠܐ ܥܒܕܝ. ܒܘܬ ܗܕܟܐ ܪܒܐ ܙܒܘܢ̈ܐ ܝܘܚ، ܣܒܒ ܕܐܗܐ ܪܒܐ ܝܢܐ ܓܘܘܟܘܢ ܡܪ̈ܥܐ ܘܙܒܘܢ̈ܐ ܘܪܒܐ ܝܢܐ ܕܡܝܟ̈ܐ. ܝܥܢܝ ܕܡܝܟ̈ܐ، ܚܒܪܐ ܕܡܝܟ̈ܐ ܝܠܗ ܝܥܢܝ ܡܝܬܐ. ܣܒܒ ܐܚܢܝ ܐܘܦ ܩܐ ܚܕ ܐܡܪܚ ܕܡܟ ܠܗ، ܕܡܝܟܐ، ܐܝܬܢ ܓܘ ܟܬܒܐ ܩܕܝܫܐ ܩܐ ܡܘܬܐ ܐܡܪܚ ܕܡܝܟܐ. ܝܥܢܝ ܡܪܝܐ ܐܠܗܐ ܝܐܕܒ ܐܘܦ ܒܘܬ ܡܘܬܐ، ܗܐ ܝܐܕܒ ܐܘܦ ܒܘܬ ܡܘܬܐ، ܘܐܝܐ ܝܠܗ ܗܡܙܡܬܗ. ܘܐܝܓܗ ܕܐܡܪܢ ܝܐܕܒ ܐܘܦ ܒܘܬ ܡܘܬܐ ܩܐ ܚܕ ܐܢܫܐ ܕܝܠܗ ܩܫܕܘܪܐ ܩܕ ܫܪ، ܠܐ ܝܠܗ ܡܥܢܝܐ ܩܕ ܒܬ ܐܙܠ ܠܓܗܢܐ. ܠܐ ܝܠܗ ܫܪܛ. ܠܐ ܝܠܗ ܫܪܛ. ܐܝܢܐ ܡܪܝܐ ܐܠܗܐ ܝܐܕܒ ܠܗ ܒܕܐܗܐ ܡܢܕܝ. ܐܝܢܐ ܐܢ ܓܢܢ ܦܪܫܚ ܗܘܐ، ܠܐ ܦܝܫܚ ܗܘܐ ܕܝܢܐ. ܐܝܢܐ ܐܢ ܟܕ ܦܝܫܚ ܕܝܢܐ، ܟܐ ܦܝܫܚ ܬܘܠܡܐ ܡܢ ܡܪܝܐ، ܠܐ ܦܝܫܚ ܥܒܝܕܐ ܓܘܢܗܟܪ. ܐܗܐ، ܒܘܬ ܕܐܗܐ ܐܝܓܗ ܕܡܪܝܐ ܐܠܗܐ ܝܠܗ ܐܕܘܒܢ ܒܟܠ ܐܢܐ ܡܢܕܝܢ̈ܐ، ܒܬ ܡܪܥܐ، بالمرض وبالضعف، ܒܘܬ ܙܒܘܢܘܬܐ، ܘܒܘܬ ܕܡܟܬܐ، ܝܥܢܝ بالموت. ܩܡܘܕܝ ܟܠ ܐܢܐ ܐܡܪܐ ܝܠܗ؟ ܣܒܒ ܢܝܫܐ ܕܡܪܝܐ ܐܠܗܐ ܒܕܐܢܐ ܬܠܬܐ، ܐܢܐ ܡܪܥܐ، ܐܢܐ ܐܕܒܝܬ̈ܐ، ܐܘܪ̈ܚܬܐ ܕܐܕܒܬܐ، ܕܒܥܐ ܐܕܒ ܠܢ ܒܝܗ، ܠܐ ܝܠܗ ܩܕ ܬܠܩ ܠܢ. ܐܝܢܐ ܐܡܪܐ ܝܠܗ ܩܕ ܠܐ ܦܝܫܚ ܕܝܢܐ ܡܢ ܥܠܡܐ. ܐܗܐ، ܝܥܢܝ ܡܪܝܐ ܐܠܗܐ ܝܠܗ ܐܕܘܒܢ ܩܕ ܠܐ ܦܝܫܚ ܕܝܢܐ ܡܢ ܥܠܡܐ. ܐܝܟ ܗܡܙܡܬܗ ܕܝܠܗ ܐܝܟ ܐܡܪܗ. ܣܒܒ ܡܘ ܒܥܐ ܦܘܪܩܢܢ. ܣܒܒ ܕܝܢܐ ܡܢ ܥܠܡܐ ܡܘܕܝ ܝܠܗ؟ ܐܝܓܗ ܕܝܢܚ ܦܝܫܐ ܕܝܢܐ ܡܢ ܥܠܡܐ، ܦܝܫܐ ܗܠܢ ܗܠ ܕܟܠ ܚܕ ܠܐ ܝܠܗ ܗܡܘܢܐ ܒܡܫܝܚܐ. ܘܐܝܐ ܒܬ ܗܘܝܐ ܐܝܓܗ ܕܐܬܐ ܡܫܝܚܐ. ܒܘܬ ܐܗܐ ܐܠܗܐ ܝܠܗ ܐܕܘܒܢ ܗܕܝܐ، ܗܕܝܐ. ܗܕܝܐ ܒܬ ܐܕܒ ܠܢ ܒܘܫ ܨܦܝܝ ܡܢ ܚܪܬܐ. ܒܬ ܐܕܒ ܠܢ ܫܒܘܩ ܡܪܥܐ ܚܕܟܐ ܠܝܬ ܠܟܡ، ܐܝܢܐ ܐܠܗܐ، ܗܘ ܕܐܕܒ ܠܗ ܝܒܥܐ ܠܗ ܡܢ ܗܕܟܐ ܐܚܘܢܘ̈ܬܝ. ܘܐܗܐ principle، ܝܢ ܐܗܐ مبدأ، ܐܗܐ ܐܘܪܚܐ ܕܦܘܠܚܢܐ ܕܦܠܝܚܐ ܠܗ ܡܪܝܐ، ܠܐ ܝܠܗ ܐܚܟܝ ܗܕܝܐ، ܝܥܢܝ ܓܘ ܒܬܪ ܐܬܐ ܠܗ ܡܫܝܚܐ ܦܠܝܚܐ ܠܗ. ܐܗܐ مبدأ ܐܚܘܢܘ̈ܬܝ ܐܠܗܐ ܦܠܚ ܠܗ ܒܝܗ ܓܘ ܥܬܝܩܬܐ، ܝܥܢܝ ܓܘ عهد القديم، ܦܠܚ ܠܗ ܓܘ ܕܐܗܐ ܐܘܪܚܐ. ܝܥܢܝ ܩܐ ܛܘܦܣܐ ܕܝܢ ܩܪܚ ܓܘ ܬܢܝܢ ܢܡܘܣܐ، ܝܥܢܝ ܩܦܠܐܘܢ ܕ28، ܝܥܢܝ إصحاح، ܝܥܢܝ تثنية الاشتراع، والإصحاح 28، ܒܚܙܚ ܐܚܘܢܘ̈ܬܝ ܩܕ ܡܪܝܐ ܐܠܗܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܩܐ ܒܢܝ̈ ܝܣܪܝܠ، ܐܢ ܫܡܥܝܬܘܢ ܗܡܙܡܢܝ، ܝܥܢܝ إذا تسمعون لصوت الرب، ܘܥܒܕܝܬܘܢ ܟܠܝܗܝ ܦܘܩܕܢ̈ܝ، تعملون بجميع وصاياه، ܐܠܗܐ ܒܬ ܡܝܬܐ ܠܘܟܘܢ ܟܠܝܗܝ ܒܘܪ̈ܟܬܐ، تأتي عليكم جميع البركات. ܐܝܢܐ ܡܘܕܝ ܝܠܗ ܒܐܡܪܐ؟ بالعكس، ܒܗܦܟܬ، ܐܢ ܠܐ ܫܡܥܝܬܘܢ ܠܚܒܪܐ ܕܡܪܝܐ ܐܠܗܐ، ܠܐ ܥܒܕܝܬܘܢ ܟܠܝܗܝ ܦܘܩܕܢ̈ܐ، وصايا، ܟܠܝܗܝ ܦܘܩܕܢ̈ܐ، ܒܬ ܡܝܬܐ ܐܠܘܟܘܢ ܟܠܝܗܝ ܠܘܛܬ̈ܐ. ܟܠܝܗܝ ܠܘܛܬ̈ܐ. ܟܠܝܗܝ ܠܘܛܬ̈ܐ ܡܚܡܘܕܝ، ܐܕܝܐ ܒܩܪܚ ܠܗ. ܩܪܚ ܠܗ ܓܘ ܣܦܪܐ ܕܬܢܝܢ ܢܡܘܣܐ، ܕܐܟܝ ܕܐܡܝܪܝ. ܩܪܚ ܠܗ ܓܘ ܩܦܠܐܘܢ ܕ28 ܘܓܪܓܐ ܕ21. ܚܙܝܡܘܢ ܡܘܕܝ ܝܠܗ لعنات ܕܡܪܝܐ، ܝܢ ܠܘܛܬ̈ܐ ܕܡܪܝܐ ܐܠܗܐ ܡܝܬܐ ܠܗ ܠܚܕܟܡܐ ܐܢܫ̈ܐ، ܝܢ ܚܛܝ̈ܐ ܒܬ ܠܐ ܓܘܓܝ، ܗܪ ܗܘܝ مصرين، ܗܪ ܗܘܝ ܠܐ ܡܫܡܘܥܐ ܠܚܒܪܐ ܕܡܪܝܐ، ܗܪ ܒܥܝ ܓܘܓܝ ܒܐܘܪܚܐ ܓܠܛܐ. ܐܠܗܐ ܒܐܡܪܐ ܝܠܗ، ܚܙܝ ܩܐ ܝܥܢܝ ܩܕܡܬܐ ܩܐ ܕܐܢܝ ܩܐ ܛܝܦܐ ܕܡܪܝܐ ܐܠܗܐ ܗܕܟܐ ܥܒܕ ܠܗ. ܒܐܡܪܐ ܝܢ ܐܘܦ ܩܕܡܬܐ ܗܕܟܐ ܦܠܚ ܠܗ، ܠܐ ܝܠܗ ܒܣ ܗܕܝܐ. ܒܬ ܡܛܦܐ ܡܪܝܐ ܒܝܘܟ ܡܘܬܢܐ، ܡܘܬܢܐ الوباء، مرض. ܒܬ ܡܛܦܐ ܒܝܘܟ ܡܪܝܐ ܡܘܬܢܐ، ܗܠ ܬܝܡ ܠܘܟ ܡܥܠ ܐܪܥܐ ܕܐܢܬ ܒܥܒܪܐ ܝܘܬ ܬܡܐ ܠܪܝܬܗ. ܒܬ ܡܚܐ ܠܘܟ ܡܪܝܐ ܒܢܘܠܬܐ، ܝܥܢܝ بالسل، ܘܦܫܬܐ ܘܚܘܡܐ ܘܒܝܬ ܡܪܥܐ ܘܒܝܬ ܚܝܡܐ، ܡܪܥܐ ܚܝܡܐ، ܘܒܩܝܘܪܐ ܘܒܣܝܦܐ ܘܒܡܚܘܬܐ ܕܦܘܚܐ ܘܒܟܢܓ ܒܬ ܢܦܠܝ ܒܬܪܘܟ ܗܠ ܬܠܩܬ. ܒܬ ܩܪܢ ܒܬܪܓܡܢ ܒܬ عربي ܩܕ ܦܝܫܐ ܒܘܫ واضح. ܒܐܡܪܐ ܝܠܗ: يلصق بك الرب الوباء حتى يبيدك من الأرض التي أنت داخل تمتلكها. يضربك الرب بالسل والحمى والبرداء والالتهاب والجفاف واللفح والذبول، فتتبعك حتى تفنيك. Okay؟ ܒܘܬ ܕܐܗܐ ܐܚܘܢܘ̈ܬܝ، ܡܪܝܐ ܐܠܗܐ ܩܕܡܬܐ ܐܗܐ ܐܘܪܚܐ ܠܐ ܦܠܝܚܐ ܒܝܗ، ܐܘܦ ܗܕܝܐ ܝܐܕܒ، ܐܝܬ ܠܗ ܐܘܪܚܐ ܕܐܕܒܬܐ. ܐܠܗܐ ܠܝܬ ܠܗ، ܐܡܪܚ ܠܗ، لا يحابي. ܐܠܗܐ ܠܝܬ ܠܗ ܫܩܠܬܐ ܕܦܬܐ ܡܢ ܐܘܦ ܚܕ. ܩܐ ܛܝܦܗ ܒܘܫ ܡܚܐ ܡܢ ܛܝܦ̈ܐ ܐܚܪ̈ܢܐ. ܩܐ ܕܐܢܝ ܕܬܒܥܝ ܠܗ ܒܘܫ ܡܚܐ ܠܗ، ܐܕܒ ܠܗ ܡܢ ܕܐܢܝ ܕܠܐ ܬܒܥܝ ܠܗ. ܒܘܬ ܗܕܟܐ ܠܐ ܚܕܟܡܐ ܐܡܪܝ، ܝܥܢܝ ܚܫܒܝ إنه ܒܢܝ̈ ܝܣܪܝܠ ܝܗܘܐ مدللين. ܠܐ، ܐܢܐ ܐܡܪܢ ܒܠܟܐ ܕܪܒܐ ܠܐ ܣܙܓܪܝ، ܒܣ ܐܢܐ ܐܡܪܢ ܣܒܒ ܟܬܒܐ ܩܕܝܫܐ ܗܕܟܐ ܝܠܗ ܒܐܡܪܐ. ܐܝܓܗ ܕܐܢܫܐ ܩܪܐ ܠܗ ܒܚܙܬ ܩܕ ܓܘ ܟܬܒܐ ܩܕܝܫܐ ܡܪܝܐ ܐܠܗܐ أكثر شعوب، ܐܗܐ ܛܝܦܐ ܒܘܫ ܪܒܐ ܕܝܠܗ ܡܪܝܐ ܡܚܝܘܗ ܠܦܬܐ ܕܐܪܥܐ ܝܠܗ ܒܢܝ̈ ܝܣܪܝܠ. ܝܠܗ ܒܢܝ̈ ܝܣܪܝܠ. ܡܠܝܘܢ̈ܐ ܦܠܛ ܠܗܘܢ ܡܢ ܐܪܥܐ ܕܡܨܪܝܢ، ܚܕܟܡܐ ܦܪ̈ܨܘܦܐ ܐܚܟܝ ܥܒܝܪܗܘܢ ܓܘ ܐܪܥܐ ܕܩܘܠܐ، ܝܢ ܡܓܪܝܐ ܕܘܫܐ. 40 ܫܢ̈ܐ ܫܘܪܐ ܗܘܐ ܠܗܘܢ ܒܚܕܪܐ ܓܘ ܒܪܝܐ. ܡܪܝܐ ܐܠܗܐ ܡܥܒܘܪܐ ܡܢ ܓܘܪܐ ܐܕܘܒܐ ܒܝܗ، ܐܕܘܒܐ ܒܝܗ ܣܒܒ ܥܨܝܘܬܗ ܘܪܚܩܗ ܡܢ ܚܒܪܐ ܕܡܪܝܐ. ܒܬ ܐܬܚ ܐܚܘܢܘ̈ܬܝ، ܓܪܓ ܗܘܐ ܚܫܪ. ܠܐ ܝܠܗ ܟܠ ܕܚܫܒܚ، ܝܥܢܝ ܩܐ ܛܘܦܣܐ ܗܕܝܐ ܐܝܬܢ ܚܕ ܬܚܡܢܬܐ ܐܝܬܢ ܚܕ ܚܕ ܓܗ̈ܐ، ܝܥܢܝ ܓܘ ܒܪܢܫܐ ܪܒܐ ܡܦܫܡܢܬܐ ܝܠܗ. ܟܐ ܚܫܒܚ ܩܕ ܟܠ ܕܐܝܬܠܗ ܡܪܥܐ، ܝܥܢܝ، ܘܐܝܬܠܗ مشاكل، problem ܟܬܪܐ، ܟܐ ܚܫܒܚ ܩܕ ܗܘ ܡܪܝܐ ܐܠܗܐ ܠܐ ܝܠܗ ܪܙܝ ܥܠܗ. ܘܐܚܢܢ ܕܠܝܬܠܢ ܟܬܪܐ، ܠܝܬܠܢ ܡܪܥܐ، ܘܒܚܝܐ ܝܘܚ ܪܗܬ، ܟܐ ܚܫܒܚ ܡܪܝܐ ܪܙܝ ܝܠܗ ܐܠܢ ܡܢ ܗܕܟܐ ܝܘܚ ܗܕܟܐ. ܝܥܢܝ ܐܗܐ ܬܚܡܢܬܐ ܐܘܦ ܓܘ ܝܗܘܕܝ̈ܐ ܐܝܬ ܗܘܐ ܓܘ عهد القديم، ܓܘ ܥܬܝܩܬܐ. ܘܐܗܐ ܡܢܕܝ ܟܕ ܠܐ ܝܠܗ ܕܘܙ، ܗܝܟ ܠܐ ܝܠܗ ܗܕܟܐ ܩܨܬ. ܕܐܟܝ ܒܝܕܥܚ ܕܠܐ ܝܠܗ ܗܕܟܐ، ܕܠܐ ܝܠܗ ܕܘܙ ܐܗܐ ܡܢܕܝ؟ ܡܢ ܗܡܙܡܬܐ ܕܡܪܢ ܝܫܘܥ ܡܫܝܚܐ ܓܘ ܠܘܩܐ، ܩܦܠܐܘܢ 13، ܒܐܡܪܐ ܝܠܗ ܩܐ ܬܠܡܝ̈ܕܐ، ܒܐܡܪܐ ܝܠܗ، ܝܥܢܝ ܩܐ، ܡܚܠܝܬܐ، ܩܐ ܟܢܫܐ ܕܝܗܘܕܝ̈ܐ. ܒܐܡܪܐ ܝܠܗ ܩܐ ܡܘ ܐܢܝ 18 ܕܢܦܠ ܠܗ ܐܠܝܗܝ ܒܘܪܓܐ ܕܫܝܠܘܚܐ، ܝܥܢܝ ال18 الذي وقع عليهم برج سلوام. ܩܡ ܚܫܒܝܬܘܢ ܐܢܝ ܝܗܘܘ ܒܘܫ ܚܛܝ̈ܐ ܡܢ ܟܠ ܐܢܝ ܕܒܥܡܪܐ ܝܢܐ ܓܘ ܐܘܪܫܠܡ؟ ܠܐ، ܠܐ ܝܠܗ ܗܕܟܐ. ܐܢ ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܐܗܐ. ܝܥܢܝ ܡܥܢܝܐ ܡܪܝܐ ܐܠܗܐ ܒܥܐ ܡܚܙܐ ܩܐܠܢ ܩܕ ܐܚܢܝ ܕܠܝܬܠܢ ܟܘ ܟܬܪܐ، ܕܠܝܬܠܢ ܡܪܥܐ، ܕܠܝܬܠܢ ܟܘ problem، ܐܢ ܠܐ ܬܘܒܚ، ܐܘܦ ܐܚܢܝ ܡܟ ܕܐܢܝ ܕܟܐ ܐܕܒ ܠܗܘܢ ܡܪܝܐ، ܕܟܐ ܡܝܬܝ ܒܪܫܝܢ ܟܠܝܗܝ ܦܨܠܐ ܦܨܠܐ ܕܐܕܒܬܐ، ܒܬ ܥܒܕ ܠܢ ܡܚܘܬܐ ܐܘܦ ܐܚܢܝ. ܝܥܢܝ ܠܐ ܚܫܒܚ ܐܠܗܐ ܗܪ ܒܬ ܫܒܩ ܠܢ ܦܪ̈ܝܫܐ ܘܠܐ ܗܡܙܡ ܡܢܢ، ܠܐ. ܒܣ ܐܝܢܐ ܐܝܟ ܕܐܡܝܪܝ، ܐܠܗܐ ܡܟ ܩܪܐ ܠܝ ܓܘ ܨܠܘܬܐ، ܟܐ ܡܪܝܟ ܠܒܝܢ ܘܝܗܒܠ ܦܪܣܬ ܩܐ ܬܘܒܬܐ. ܒܘܬ ܗܕܟܐ ܐܗܐ ܡܢܕܝ ܕܩܪܐ ܠܝ ܕܡܪܢ ܐܡܝܪܗ، ܐܢ ܠܐ ܬܘܒܝܬܘܢ، ܒܬ ܬܠܩܝܬܘܢ ܐܘܦ ܐܚܬܘܢ ܡܟ ܕܐܢܝ 18 ܬܠܝܩ ܠܗܘܢ ܓܘ ܒܘܪܓܐ ܕܫܝܠܘܚܐ، ܝܠܗ ܚܕܐ ܐܓܪܬܐ ܩܐ ܟܠܢ ܐܚܘܢܘ̈ܬܝ، ܩܕ ܟܠܢ ܣܢܝܩܐ ܝܘܚ ܠܬܝܒܘܬܐ. ܟܠܢ ܣܢܝܩܐ ܝܘܚ، ܟܠܢ، ܕܠܐ ܬܦܘܬ، ܣܢܝܩܐ ܝܘܚ ܩܕ ܬܘܒܚ ܘܕܥܪܚ ܘܚܝܚ، ܒܪܟܚ ܩܡ ܡܪܝܐ ܐܠܗܐ، ܩܕ ܡܪܝܐ ܐܠܗܐ ܫܩܠ ܡܢܢ ܐܗܐ ܡܪܥܐ، ܫܩܠ ܡܢܢ ܐܗܐ ܟܪܒܐ ܕܝܗ، ܦܠܛ ܠܢ ܡܢ ܕܐܢܝ ܓܘܪ̈ܒܐ، ܠܐ ܫܒܩ ܠܢ ܗܠܐ ܦܝܫܐ ܓܘ ܕܐܗܐ ܐܚܘܠ ܕܝܘܚ، ܩܕ ܫܡܥ ܐܠܢ. ܐܝܢܐ ܟܡܐ ܕܠܐ ܝܘܚ ܐܚܢܝ ܗܝܘܪܐ ܓܢܢ، ܐܚܢܝ ܠܐ ܝܘܚ ܓܪܘܒܐ ܩܕ ܪܚܩܚ ܡܢ ܚܛܝܬܐ، ܡܢ ܪܒܐ ܡܢܕܝܢ̈ܐ ܚܪܒܐ ܕܐܝܬܠܢ، ܐܠܗܐ ܡܘ ܒܥܒܕ ܩܐܠܢ ܝܥܢܝ؟ ܕܐܟܝ ܒܥܝܚ ܗܝܪܢ؟ ܒܘܬ ܗܕܟܐ ܐܚܘܢܘ̈ܬܝ، ܐܘܪܚܐ ܝܚܝܕܝܬܐ ܝܠܗ ܩܕ ܬܘܒܚ ܡܢ ܕܘܙ، ܡܢ ܟܠܗ ܠܒܢ، ܕܥܪܚ ܠܡܪܝܐ ܐܠܗܐ. ܗܝ ܥܕܢܐ ܐܠܗܐ ܒܬ ܦܫܛ ܐܝܕܗ. ܗܝ ܥܕܢܐ ܐܠܗܐ ܐܚܟܝ ܗܘ ܒܬ ܡܨܐ ܦܪܩ ܠܢ. ܐܚܟܝ ܗܘ ܝܠܗ ܐܘܪܚܐ ܝܚܝܕܝܬܐ. ܣܒܒ ܡܙܡܘܪܐ ܡܘܕܝ ܝܠܗ ܓܘ 91 ܐܡܪܐ؟ ܐܡܪܐ ܣܒܒ ܐܚܟܝ ܗܘ ܒܬ ܦܪܩ ܠܘܟ ܡܢ ܦܚܐ ܕܨܝܕܐ. ܐܚܟܝ ܗܘ ܒܬ ܦܪܩ ܠܘܟ ܡܢ ܦܚܐ ܕܨܝܕܐ ܘܡܢ ܡܘܬܢܐ، ܝܢ ܡܢ ܡܪܥܐ. ܡܢ ܕܐܢܝ ܗܡܙܡܝܬ̈ܐ ܕܐܡܪܐ ܝܘܢ ܩܐܠܘܟܘܢ، ܩܕ ܬܝܒܘܬܐ ܐܚܟܝ ܝܠܗ ܗܝ ܐܘܪܚܐ ܝܚܝܕܝܬܐ، ܐܝܟ ܕܚܙܩܝܐܝܠ ܒܥܐ ܡܚܙܐ ܠܗ ܐܘܦ ܗܘ ܩܐܠܢ. ܐܢ ܩܪܚ ܠܗ ܓܘ ܩܦܠܐܘܢ ܕ14، ܐܢ ܩܪܚ ܓܘ ܚܙܩܝܐܝܠ ܐܚܘܢܘ̈ܬܝ، ܒܚܙܚ ܚܙܝܡܘܢ ܡܘܕܝ ܝܠܗ ܒܐܡܪܐ ܩܐܠܢ ܩܐ ܛܘܦܣܐ. ܚܙܝܡܘܢ. ܚܙܩܝܐܝܠ ܡܚܙܘܝܐ ܝܠܗ ܩܐܠܢ ܩܕ ܠܝܬ ܐܘܪܚܐ ܕܦܪܩܬܐ، ܝܢ ܐܘܪܚܐ ܩܕ ܐܠܗܐ ܦܨܐ ܠܢ ܡܢܗ، ܐܢ ܐܚܢܝ ܠܐ ܪܚܩܚ ܡܢ ܚܛܝܬܐ، ܐܢ ܐܚܢܝ ܠܐ ܗܘܚ ܙܕܝܩ̈ܐ. ܐܘܦ ܚܕ ܒܪܢܫܐ ܠܐ ܡܨܐ ܦܨܐ ܠܢ. ܘܨܠܘܬܢ ܗܝܟ ܚܕ ܠܐ ܥܒܕܐ ܠܢ ܗܝܪܬܐ. ܐܘܦ ܐܢ ܨܠܚ ܚܕ ܩܕܝܫܐ، ܠܐ ܡܨܐ ܗܝܪܢ. ܣܒܒ ܐܚܢܝ ܪܚܩܐ ܝܘܚ ܡܢ ܡܪܝܐ، ܡܢ ܪܙܝ. ܘܐܕܝܐ ܡܙܒܛܢ ܠܗ ܩܐܠܘܟܘܢ ܡܢ ܢܒܝܐ ܚܙܩܝܐܝܠ ܩܦܠܐܘܢ ܕ14 ܘܓܪܓܐ ܕ19، ܝܥܢܝ إصحاح 14 وسطر 19. ܒܐܡܪܐ ܝܠܗ ܚܙܝܡܘܢ: ܐܢ ܡܘܬܢܐ ܫܕܪܢ ܥܠ ܕܐܝ ܐܪܥܐ، يعني إذا أرسلت وباء على تلك الأرض، وسكبت، ܘܫܦܚ ܠܝ ܚܡܬܝ ܥܠܘܗ ܒܕܡܐ، ܠܩܛܝܐ ܡܢܗ ܒܪܢܫܐ ܘܚܝܘܢ، ܘܐܢ ܗܘܝ ܬܡܐ ܢܘܚ، وإذا كان في تلك الأرض نوح ودانيال وأيوب، ܐܢ ܗܘܝ ܢܘܚ ܘܕܢܝܐܝܠ ܘܐܝܘܒ ܓܘܗ، ܟܕ ܐܢܐ ܡܝܬܘܝܐ ܝܘܢ ܥܠܘܗ ܡܪܥܐ ܗܝ ܐܪܥܐ، ܚܝܐ ܝܘܢ ܐܢܐ، ܒܐܡܪܐ ܝܠܗ ܡܪܝܐ ܐܠܗܐ، ܐܢ ܒܪܘܢܐ ܝܢ ܒܪܬܐ ܦܨܝ، ܐܢܝ ܒܙܕܝܩܘܬܝܗܝ ܒܬ ܦܨܝ، ܓܢܝܗܝ ܒܢܘܫܝܗܝ. ܝܥܢܝ ܒܐܡܪܐ ܝܠܗ، ܚܝܐ ܝܠܗ ܡܪܝܐ، حي أنا يقول الرب، ܐܢ، ܩܕ ܠܐ ܡܨܐ ܚܕ ܒܪܢܫܐ ܡܢ ܕܐܢܝ ܕܝܠܗ ܬܡܐ ܦܪܩܝ، ܒܣܒܒ ܐܝܬܢ ܬܡܐ ܐܝܘܒ ܝܢ ܢܘܚ ܝܢ ܕܢܝܐܝܠ. ܝܥܢܝ ܠܐ ܡܨܝ ܠܐ ܐܝܘܒ ܠܐ ܢܘܚ ܘܕܢܝܐܝܠ ܥܒܕܝ ܗܝܟ ܡܢܕܝ ܩܐܠܝܗܝ. ܘܐܝܘܒ ܘܢܘܚ ܘܕܢܝܐܝܠ ܐܢܝ ܝܢܐ ܩܕܝܫ̈ܐ ܐܚܘܢܘ̈ܬܝ، ܝܠܗ ܩܕܝܫ̈ܐ، ܐܝܬܠܗܘܢ ܚܕ ܫܘܦܐ ܪܒܐ ܦܪܝܫܐ ܟܣ ܡܪܝܐ ܐܠܗܐ. ܒܘܬ ܗܕܟܐ، ܝܥܢܝ ܐܡܪܐ ܝܠܗ ܐܢ ܦܢܐ ܠܐ ܡܨܝ ܥܒܕܝ ܠܘܟܘܢ ܗܝܟ ܡܢܕܝ. ܗܡ ܡܘܕܝ ܝܠܗ ܕܡܨܐ ܥܒܕ ܠܢ ܡܢܕܝ؟ ܐܡܪܐ ܝܠܗ ܡܪܝܐ ܙܕܝܩܘܬܘܟ. ܙܕܝܩܘܬܘܟ ܐܝ ܡܨܝܐ ܥܒܕܐ ܠܘܟ ܐܗܐ ܡܢܕܝ. ܦܐ ܐܗܐ ܡܢܕܝ ܝܠܗ ܨܦܝܐ ܠܐܟܐ ܐܚܘܢܘ̈ܬܝ. البر، ܒܪ ܒܪܢܫܐ، ܙܕܝܩܘܬܐ ܕܒܪܢܫܐ. ܐܝ ܡܨܝܐ، ܝܥܢܝ ܕܐܟܝ ܒܬ ܐܬܐ ܒܪ؟ ܐܝܓܗ ܕܪܚܩ ܡܢ ܚܛܝܬܐ ܘܡܢ ܐܘܪܚܐ ܕܣܛܢܐ، ܘܐܬܚ ܠܐܘܪܚܐ ܕܡܪܝܐ ܘܥܒܕܚ ܒܚܒܪܐ ܕܡܪܝܐ، ܘܚܝܚ ܒܪܙܝܐ ܕܡܪܝܐ، ܘܦܝܫܚ ܒܪܝܪ̈ܐ ܒܝܫܘܥ ܡܫܝܚܐ، ܗܘ ܕܝܠܗ ܓܘܢ، ܒܗܝܡܢܘܬܢ ܒܝܗ. ܗܝ ܥܕܢܐ ܐܗܐ ܡܢܕܝ ܒܬ ܦܪܩ ܠܢ ܐܚܟܝ ܐܚܘܢܘ̈ܬܝ. ܠܝܬ ܠܗ ܦܝܕܐ ܐܢܐ مثلا ܩܐ ܛܘܦܣܐ، ܝܐ ܡܪܬ ܡܪܝܡ ܩܕܝܫܬܐ، ܝܐ ܡܪܝ ܓܝܘܪܓܝܣ، ܝܐ ܦܪܩ ܠܢ ܡܢ ܕܐܗܐ. ܘܐܢܐ ܗܪ ܒܕܗܝ ܥܕܢܐ ܐܢܐ ܥܒܕܐ ܚܛܝܬ̈ܐ، ܘܐܝܬܠܝ ܚܛܝܬ̈ܐ، ܘܒܠܟܐ ܓܢܒܐ ܝܘܢ، ܒܠܟܐ ܙܢܝܐ ܝܘܢ، ܒܠܟܐ ܝܘܢ ܥܒܕܐ ܚܛܝܬ̈ܐ ܐܚܪ̈ܢܐ، ܛܪܛܘܡܐ. ܡܘ ܒܬ ܥܒܕܝ ܠܝ ܩܕܝܫ̈ܐ ܓܘ ܕܗܝ ܥܕܢܐ؟ ܗܝܟ ܡܢܕܝ ܠܐ ܡܨܝ ܐܚܘܢܘ̈ܬܝ. ܐܟܐ ܐܡܪܐ ܝܠܗ ܠܐ ܢܘܚ ܘܠܐ ܕܢܝܐܝܠ ܘܠܐ ܐܝܘܒ ܡܨܝ ܥܒܕܝ ܗܝܟ ܡܢܕܝ ܩܐ ܚܕ، ܐܡܪܐ ܝܠܗ ܓܘ ܚܙܩܝܐܝܠ. ܘܒܐܟܐ ܐܚܢܢ ܓܪܓ ܒܥܝܚ ܡܕܪܣܚ ܠܗ ܡܢܕܝ، ܓܪܓ ܡܢ ܫܪܫܗ، ܡܢ جذر ܕܝܗ، ܡܢ ܥܩܪܗ ܡܕܪܣܚ ܠܗ، ܥܒܕܚ ܕܘܙ. ܚܙܚ ܐܝܟܐ ܝܠܗ ܚܠܛܐ ܬܡܐ ܕܥܪܚ. ܠܐ ܐܡܪܚ ܓܘܪܒܐ، مرض كورونا. ܠܐ، ܕܥܪܚ مسببات. ܡܘܕܝ ܝܠܗ ܐܘ ܡܢܕܝܢ̈ܐ ܕܝܠܗ ܥܒܕܐ ܐܢܐ ܡܢܕܝܢ̈ܐ. ܕܥܪܚ ܬܡܐ ܡܕܪܣܚ. ܐܝܓܗ ܕܡܕܪܣܚ ܫܪܫܐ، ܐܢܐ ܒܬ ܬܠܩܝ ܒܓܢܝܗܝ ܐܚܘܢܘ̈ܬܝ. ܚܙܚ ܓܘ ܐܦܣܝ̈ܐ ܡܘܕܝ ܝܠܗ ܒܐܡܪܐ ܐܚܘܢܘ̈ܬܝ، ܓܘ ܩܦܠܐܘܢ ܕ5 ܘܓܪܓܐ ܕ14 ܐܡܪܐ ܝܠܗ: ܩܘ ܝܐ ܕܡܝܟܐ ܡܢ ܒܝܢܬ ܡܝ̈ܬܐ، ܩܕ ܒܗܪܢ ܐܠܘܟ ܡܫܝܚܐ. استيقظ أيها النائم من بين الأموات فيضيء لك المسيح. ܣܒܒ ܐܘܦ ܐܕܝܘܡ ܝܘܡܐ ܐܚܘܢܘ̈ܬܝ، ܐܝܬܢ ܐܢܫ̈ܐ ܕܡܝܟ̈ܐ ܒܝܢܬ ܡܝ̈ܬܐ. ܐܠܗܐ ܒܩܪܝܐ ܝܠܗ ܐܡܪܐ ܩܐܠܢ: ܩܘܡܘܢ ܡܢ ܕܐܗܐ ܠܐ ܗܫܝܪܘܬܐ، ܡܢ ܕܐܗܐ ܩܪܝܪܘܬܐ، ܡܢ ܕܐܗܐ ܡܘܬܐ ܪܘܚܢܝܐ ܕܝܬܘܢ ܒܚܝܐ ܓܘܗ. ܩܘܡܘܢ. ܒܣ ܗܠ ܐܝܡܢ ܒܬ ܗܘܝܬܘܢ؟ ܗܠ ܐܝܡܢ ܒܬ ܗܘܝ ܪܒܐ ܡܢܢ ܕܡܝܟ̈ܐ، ܒܚܝܐ ܒܩܪܝܪܘܬܐ، ܪܚܩܐ ܡܢ ܡܪܝܐ؟ ܗܠ ܐܝܡܢ؟ ܐܠܗܐ ܐܡܪܐ ܝܠܗ ܗܠ ܐܝܡܢ. ܝܥܢܝ ܠܐ ܒܣ ܐܚܢܝ. ܩܘ. ܐܡܪܐ ܝܠܗ ܩܘ. ܚܒܪܐ ܕܩܘ، ܝܥܢܝ ܝܠܗ ܩܐ ܚܕ ܐܢܫܐ ܐܝܓܗ ܕܗܘܐ ܝܠܗ أمر، فعل أمر ܝܠܗ. ܩܘ. ܝܥܢܝ ܠܐ ܐܡܪܐ ܒܬ ܩܝܡܬ، ܒܥܝܬ ܩܝܡܬ. ܩܘ. ܓܪܓ ܡܫܡܥܚ. ܣܒܒ ܗܘ ܝܠܗ ܚܙܝܐ ܡܘܕܝ ܐܚܘܠ ܝܘܚ ܒܚܝܐ. ܐܝܢܐ ܡܦܫܡܢܬܐ ܝܠܗ ܩܕ ܪܒܐ ܡܢܢ ܐܚܘܢܘ̈ܬܝ، ܡܒܝܘܢܐ ܩܡ ܒܣܡܐ ܠܗܘܢ ܕܡܟܬܐ ܘܣܢܝܩܐ ܝܠܗ ܠܚܕ ܫܝܫܬܐ، ܝܥܢܝ strong shock، صدمة قوية، ܐܝܟ ܚܕ ܐܘܪܚܐ ܩܐ ܐܕܒܬܐ. ܒܬ ܗܕܟܐ ܒܚܙܚ ܐܚܘܢܘ̈ܬܝ. ܝܥܢܝ ܓܘ ܥܒܪܝܐ، ܝܥܢܝ ܐܘܪܚܐ ܕܐܕܒܬܐ ܗܠܒܬ ܝܡܐ ܡܪܝܐ. ܠܐ، ܝܥܢܝ ܐܝܓܗ ܕܐܕܒ ܠܢ ܡܪܝܐ ܠܐ ܡܪܥܚ، ܠܐ ܒܬ ܡܪܥܚ. ܩܐ ܗܕܟܐ ܓܘ ܥܒܪܝܐ 12 ܒܐܡܪܐ ܝܠܗ: ܟܠ ܐܕܒܬܐ ܓܘ ܥܕܢܗ ܟܐ ܦܝܫܐ ܚܙܝܬܐ ܠܐ ܩܐ ܚܕܘܬܐ ܐܝܢܐ ܩܐ ܡܪܥܐ. ܐܝܢܐ ܒܚܪܬܐ ܟܐ ܝܗܒܐ ܩܐ ܕܐܢܝ ܕܩܒܠܝ ܠܗ ܙܕܝܩܘܬܐ ܘܫܠܡܐ. ܝܥܢܝ كل تأديب في الحاضر لا يرى على أنه للفرح بل للحزن، أما أخيرا فيعطي للذين، ܝܥܢܝ يتدربون به، ثمر بر وسلام. ܒܘܬ ܗܕܟܐ ܕܐܟܝ ܕܐܡܝܪܝ، ܒܬ ܡܪܥܚ، ܐܝܢܐ ܓܪܓ ܝܕܥܚ ܐܕܒܬܐ ܕܡܪܝܐ ܐܠܗܐ ܩܐܠܢ ܝܠܗ ܩܐ ܦܝܕܐ ܕܝܢ، ܠܐ ܝܠܗ ܩܐ ܚܪܒܝܘܬܐ ܕܝܢ. ܒܘܬ ܗܕܟܐ ܐܠܗܐ ܟܐ ܫܒܩ ܚܕܟܡܐ ܓܗ̈ܐ ܩܕ ܥܒܪܚ ܓܘ ܓܘܪܒܐ. ܟܐ ܫܒܩ ܩܐ ܪܒܐ ܣܒܒ̈ܐ. ܚܕ ܡܢ ܣܒܒ̈ܐ ܕܒܥܝܢ ܐܡܪܢ ܠܗܘܢ ܝܠܗ ܩܕ ܪܥܫܚ ܠܪܒܐ ܚܠܛܐ ܕܐܝܬܠܢ، ܠܪܒܐ ܚܛܝܬ̈ܐ ܛܘܫܝ̈ܐ ܕܐܝܬܠܢ ܠܐ ܝܕܥܚ ܒܝܗ. ܩܐ ܛܘܦܣܐ ܐܕܝܐ مثلا ܒܥܝܢ ܐܡܪܢ ܐܝܘܒ ܟܐܢܐ، ܝܕܥܝܬܘܢ، ܐܝܘܒ ܟܐܢܐ ܐܡܪܚ ܠܗ، ܐܝܬ ܗܘܐ ܠܗ ܚܕܐ ܚܛܝܬܐ ܛܘܫܝܬܐ ܠܐ ܝܕܥ ܗܘܐ ܐܘܦ ܗܘ ܒܝܗ. ܐܡܪܚ ܠܗ البر الذاتي، ܝܢ self righteousness، ܝܢ البر الذاتي. ܘܐܗܐ ܚܛܝܬܐ ܐܝܡܢ ܝܕܥ ܠܗ؟ ܝܕܥ ܠܗ ܒܬܪ ܥܒܪܗ ܓܘ ܟܠܗ ܓܘܪܒܐ ܕܩܡ ܠܗܘܢ ܣܛܢܐ ܒܝܗ. ܚܪܬܐ ܗܘ ܐܡܝܪܗ، ܚܪܬܐ ܥܝܢܝ ܩܡ، ܢܬܝ ܫܡܝܥܬܐ ܝܗܘܐ ܠܘܟ، ܐܝܢܐ ܗܕܝܐ ܥܝܢܝ ܩܡ ܚܙܝܐ ܠܘܟ. ܝܥܢܝ ܚܪܬܐ ܝܕܥ ܠܗ ܐܝܘܒ ܟܐܢܐ ܒܝܕ ܕܐܗܐ ܚܛܝܬܐ ܕܐܝܬ ܗܘܐ ܠܗ. ܘܐܘܦ ܐܚܢܝ، ܐܗܘܠ ܪܒܐ ܡܢܢ، ܐܚܘܢܘ̈ܬܝ، ܐܝܬܠܢ ܪܒܐ ܚܛܝܬ̈ܐ، ܐܘܦ ܐܚܢܝ. ܪܒܐ ܚܛܝܬ̈ܐ ܡܐܟ ܐܝܘܒ ܟܐܢܐ ܠܐ ܝܕܥܚ ܒܝܗ. ممكن ܗܘܝܐ ܚܛܝܬܐ، غيرة، حسد، ܝܥܢܝ ܒܚܠܢܘܬܐ، ܚܣܡܘܬܐ، ܛܡܥܟܪܘܬܐ، ܫܘܗܪܢܘܬܐ، أنانية، كبرياء، تكبر، ܟܠ ܐܢܐ ܦܨܠܐ ܦܨܠܐ ܕܚܛܝܬ̈ܐ. ܒܘܬ ܕܐܗܐ ܐܚܘܢܘ̈ܬܝ، ܐܝܓܗ ܕܐܬܝ ܐܠܢ، ܝܥܢܝ ܐܝܓܗ ܕܐܠܗܐ ܩܒܠ ܥܒܪܚ ܓܘ ܓܘܪܒܐ، ܒܐܡܪܐ ܝܠܗ ܡܪܝ ܝܥܩܘܒ ܩܐܠܢ ܓܘ ܩܦܠܐܘܢ ܩܕܡܝܐ ܘܓܪܓܐ 2، ܚܫܒܘܢ ܝܠܗ ܟܠܗ ܚܕܘܬܐ ܐܚܘܢܘ̈ܬܝ، ܐܝܡܢ ܒܢܦܠܐ ܝܬܘܢ ܓܘ ܓܘܪܒܐ ܡܫܚܠܦܐ. احسبوه كل فرح يا إخوتي عندما تقعون بتجارب متنوعة. ܟܕ ܒܝܕܥܝܐ ܩܕ ܨܚܨܝܬܐ ܕܗܝܡܢܘܬܘܟܘܢ ܒܬ ܝܗܒܐ ܠܘܟܘܢ، ܝܥܢܝ ܥܒܕܐ ܩܐܠܘܟܘܢ ܨܝܒܪܬܐ، patience. ܘܐܗܐ ܨܝܒܪܬܐ، ܐܗܐ صبر، patience، ܓܪܓ ܗܘܐ كامل. ܩܕ ܠܐ ܗܘܝܬܘܢ ܟܡܝܠܐ ܒܟܠ ܡܢܕܝ ܘܠܐ ܗܘܐ ܒܨܘܪܐ ܡܢܘܟܘܢ ܗܝܟ ܡܢܕܝ. ܝܥܢܝ ܓܪܓ ܗܘܚ، ܝܥܢܝ عالمين أن امتحان إيمانكم ينشئ الصبر، أما الصبر فليكن له عمل تام لكي لا تكونوا ناقصين في شيء. ܩܡܘܕܝ ܝܠܗ ܒܐܡܪܐ ܚܘܫ ܗܘܐ ܓܘܘܟܘܢ ܐܗܐ ܨܝܒܪܬܐ كامل، تام، ܝܥܢܝ ܩܕ ܠܐ ܗܘܝܬܘܢ ܒܨܘܪܐ ܓܘ ܚܕ ܡܢܕܝ. ܚܙܝܡܘܢ ܐܚܘܢܘ̈ܬܝ، ܠܐ ܝܠܗ ܟܠ ܨܝܒܪܬܐ ܨܝܒܪܬܐ، ܠܐ ܝܠܗ ܟܠ صبر صبر. ܝܥܢܝ ܠܐ ܟܠ ܚܕ صبر ܐܡܪ ܐܢܐ ܨܒܪܝ. ܝܥܢܝ ܨܝܒܪܬܐ، صبر ܡܢ ܛܪܛܡܬܐ ܟܘ ܦܝܕܐ ܠܝܬ ܠܗ، أي فائدة. ܝܥܢܝ الصبر مع التذمر لا يفيد. ܐܝܢܐ صبر ܡܢ ܨܝܒܪܬܐ، ܡܢ ܚܡܠܬܐ، ܡܢ ܕܠܐ ܛܪܛܡܬܐ، ܒܫܩܠܚ ܛܘܒܐ ܐܠܗ. ܐܗܐ ܡܢܕܝ ܒܐܡܪܐ ܝܠܗ ܡܪܝ ܝܥܩܘܒ ܓܘ ܐܓܪܬܗ ܩܕܡܝܬܐ، ܝܥܢܝ ܓܘ ܩܦܠܐܘܢ ܩܕܡܝܐ ܓܪܓܐ 12. ܛܘܒܐ ܠܕܐܢܝ ܕܚܡܠܝ ܓܘܪܒܐ. ܐܝܡܢ ܦܝܫܝ ܒܚܝܪ̈ܐ، ܒܬ ܫܩܠܝ ܟܠܝܠܐ ܕܚܝܘܬܐ، ܐܗܐ ܟܠܝܠܐ ܦܝܫܠܗ ܩܘܘܠܐ ܩܐ ܕܐܢܝ ܕܟܐ ܡܚܒܝ ܡܪܝܐ. طوبى للذي يحتمل التجربة، لأنه إذا تزكى ينال إكليل الحياة الذي وعد به الرب للذين يحبونه. ܒܘܬ ܗܕܟܐ، ܨܝܒܪܬܐ ܕܠܐ ܛܪܛܡܬܐ ܒܫܩܠܚ ܛܘܒܐ ܐܠܗ، ܘܒܫܩܠܚ ܟܠܝܠܐ ܕܚܝܘܬܐ. ܐܝܢܐ ܨܝܒܪܬܐ ܕܗܘܐ ܡܢܗ ܛܪܛܡܬܐ، ܟܘ ܦܝܕܐ ܠܝܬ ܠܗ. ܐܝܢܐ بالعكس، ܒܬ ܡܙܝܕܐ ܚܕܐ ܚܛܝܬܐ، ܫܪܝܫܐ ܕܟܠܝܗܝ ܚܛܝܬ̈ܢ. ܠܐ ܡܢܫܝܚ، ܐܘܦ ܒܢܝ̈ ܝܣܪܝܠ ܛܪܛܡܝ ܗܘܘ. ܩܐ ܗܕܟܐ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܓܘ ܐܓܪܬܗ ܩܕܡܝܬܐ، ܩܦܠܐܘܢ ܕ10 ܘܓܪܓܐ ܕ10 ܒܐܡܪܐ ܝܠܗ: ܠܐ ܛܪܛܡܝܬܘܢ ܡܐܟ ܕܐܢܝ ܛܘܪܛܡ ܠܗܘܢ. ܠܐ ܛܪܛܡܝܬܘܢ ܡܐܟ ܕܐܢܝ ܛܘܪܛܡ ܠܗܘܢ ܘܦܝܫ ܠܗܘܢ ܬܠܝܩܐ ܒܡܚܪܒܢܐ. لا تتذمروا كما تذمروا هم أيضا هم فأهلكهم المهلك. ܡܢܝ ܝܠܗ ܐܢܝ؟ ܝܥܢܝ هم، ܐܢܝ ܒܢܝ ܝܣܪܝܠ، ܒܢܝ ܝܣܪܝܠ. ܐܠܗܐ ܩܡ ܡܚܐ ܠܗ ܣܒܒ ܕܐܗܐ ܛܪܛܡܬܐ. ܒܘܬ ܗܕܟܐ ܐܚܘܢܘ̈ܬܝ، ܪܒܐ ܡܢܢ ܐܕܝܘܡ ܝܘܡܐ ܒܕܘܙܘܬܐ ܪܒܐ ܛܪܛܡܚ. ܝܥܢܝ ܐܘ ܡܪܥܐ ܕܛܪܛܡܬܐ، ܝܥܢܝ ܐܗܐ ܪܒܐ ܝܠܗ، ܝܥܢܝ ܪܒܐ ܐܝܬܢ ܕܘܙܘܬܐ، ܝܥܢܝ ܪܒܐ ܐܝܬܢ. ܩܡܘܕܝ ܦܠܢ ܗܕܟܐ ܘܩܡܘܕܝ ܒܣ ܐܚܢܝ، ܩܡܘܕܝ ܝܐ ܡܪܝܐ ܗܕܟܐ ܘܩܡܘ ܒܕܐܢܝ ܠܐ ܝܬ ܡܨܝܐ ܒܝܢ ܡܨܝܬ، ܩܡܘ ܠܐ ܝܬܢ ܡܘܕܝ. ܗܡܫܐ. ܐܝܢܐ ܠܐ، ܓܪܓ ܝܕܥܚ ܚܕ ܡܢܕܝ ܡܐܟ ܕܐܡܝܪܝ، ܐܚܘܢܘ̈ܬܝ، ܩܕ ܡܪܝܐ ܐܠܗܐ ܠܐ ܫܒܩ ܠܢ ܒܓܢܢ، ܐܚܘܢܘ̈ܬܝ. ܡܪܝܐ ܐܠܗܐ ܠܐ ܫܒܩ ܠܢ ܒܓܢܢ. ܘܗܝܟ ܠܐ ܝܠܗ ܫܒܝܩܢ. ܘܩܐ ܗܕܟܐ ܒܐܡܪܐ ܝܠܗ، ܝܥܢܝ، ܓܘ ܬܢܝܢ ܢܡܘܣܐ، ܒܐܡܪܐ ܝܠܗ، ܡܪܝܐ ܐܠܗܐ ܒܓܘܓܐ ܝܠܗ ܩܡܘܟ. ܘܠܐ ܫܒܩ ܠܘܟ. ܠܐ ܙܕܥܬ ܘܠܐ ܫܝܫܬ. الرب سائر أمامك، لا يهملك ولا يتركك، لا تخف ولا ترتع. ܒܕܗܕܟܐ ܐܡܪܐ ܝܠܗ ܠܐ ܙܕܥܚ. ܘܫܒܘܩ ܚܕܟܡܐ ܓܗ̈ܐ، ܝܥܢܝ، ܚܕܟܐ ܩܒܠܚ ܒܘܫ ܙܘܕܐ. ܣܒܒ ܢܝܫܐ ܐܡܝܪܢ ܡܢ ܡܘܚܪܢܐ ܕܡܪܝܐ ܩܐܠܢ ܝܠܗ ܩܕ ܝܠܦܚ ܐܗܐ ܚܡܠܬܐ، ܐܗܐ صبر، ܐܗܐ patience ܝܠܦܚ ܠܗ. ܘܗܘܐ ܠܢ ثقة ܠܐ ܙܠܡ ܠܢ. ܡܗܕܟܐ ܐܡܪܐ ܝܠܗ ܦܘܠܘܣ ܫܠܝܚܐ، ܐܠܗܐ ܝܠܗ ܟܐܢܐ، ܘܠܐ ܩܒܠ ܠܘܟܘܢ ܓܪܒܝܬܘܢ ܒܘܫ ܙܘܕܐ ܡܢ ܡܨܝܬܘܟܘܢ، ܘܟܐ ܝܗܒܠ ܩܐ ܟܠ ܓܘܪܒܐ ܦܠܛܐ ܩܕ ܡܨܝܬܘܢ، ܝܥܢܝ ܛܥܢܝܬܘܢ ܠܗ. الله أمين وعادل، لا يدعكم تجربون فوق ما تستطيعون، بل سيجعل مع التجربة أيضا المنفذ لكي تستطيعوا أن تحتملوا. ܚܒܪ̈ܢܐ ܐܚܪ̈ܝܐ ܕܒܥܝܢ ܐܡܪܢ ܐܚܘܢܘ̈ܬܝ ܡܢ ܟܠ ܠܒܝ. ܒܥܝܢ ܐܡܪܢ، ܠܐ ܝܠܗ ܐܢܢܩܝܬܐ ܐܚܘܢܘ̈ܬܝ، ܝܥܢܝ ليس مهم، ܠܐ ܝܠܗ important، ܩܕ ܐܝܡܢ ܒܬ ܦܪܩܚ ܡܢ ܓܘܪܒܐ ܘܕܐܟܝ. ܐܝܡܢ ܘܕܐܟܝ، ܠܐ ܝܠܗ. ܐܝܢܐ ܐܝ ܒܘܫ important، ܒܘܫ مهم، ܒܘܫ ܐܢܢܩܝܬܐ ܐܠܨܝܬܐ ܝܠܗ، ܐܝܡܢ ܦܪܩܚ ܐܚܢܝ ܡܢ ܓܘܪܒܐ، ܒܬ ܦܝܫܚ ܒܘܫ ܨܦܝܝ، ܒܬ ܗܘܚ ܒܘܫ ܨܦܝܝ، ܝܥܢܝ ܒܬ ܗܘܚ ܒܘܫ ܗܝܡܢܢ̈ܐ، ܒܘܫ ܚܘܒܢ̈ܐ، ܒܘܫ ܡܪܚܡܢ̈ܐ، ܒܘܫ ܩܒܠܢ̈ܐ ܚܕ ܕܗܘ ܐܚܪܢܐ، ܒܚܝܐ ܒܫܠܡܐ ܥܡ ܐܚܘܢܝ، ܒܚܝܐ ܒܩܕܝܫܘܬܐ ܥܡ ܡܪܝܐ. ܐܗܐ ܝܠܗ ܐܢܢܩܝܬܐ ܐܚܘܢܘ̈ܬܝ. ܘܩܐ ܗܕܟܐ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܥܒܪ̈ܝܐ ܩܦܠܐܘܢ 12، ܒܐܡܪܐ ܝܠܗ، ܬܒܥܡܘܢ ܫܠܡܐ ܡܢ ܟܠܗ. ܣܒܒ ܕܠܐ ܐܗܐ ܫܠܡܐ ܘܩܕܝܫܘܬܐ، ܠܐ ܚܙܝܬܘܢ ܦܬܐ ܕܐܠܗܐ. ܐܘܦ ܚܕ ܡܢܘܟܘܢ ܠܐ ܚܙܐ ܦܬܐ ܕܐܠܗܐ. اتبعوا السلام مع الجميع والقداسة التي بدونها لن يرى أحد الرب. ܐܡܝܢ. ܨܠܝܡܘܢ ܒܕܝܝ ܐܚܘܢܘ̈ܬܝ ܚܬܘ̈ܬܝ، ܣܢܝܩܐ ܝܘܢ ܨܠܘ̈ܬܘܟܘܢ، ܣܒܒ ܙܒܘܢܐ ܝܘܢ ܗܠܐ، ܘܣܢܝܩܐ ܝܘܢ ܩܕ ܡܪܝܐ ܐܠܗܐ ܒܨܠܘ̈ܬܘܟܘܢ ܩܕ ܗܝܪܝ، ܩܕ ܡܨܢ ܒܫܪܪܐ ܕܠܐ ܡܚܦܠܬܐ ܥܒܕܢ ܚܠܡܬ ܩܬܗ ܒܟܪܡܗ ܩܕܝܫܐ، ܒܐܘܪܚܐ ܕܕܘܙ ܘܐܝܟ ܪܙܝܗ ܐܚܘܢܘ̈ܬܝ. ܫܦܩܬ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܝܟܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ ܐܚܘܢܘ̈ܬܝ. ܐܡܝܢ.